ເວົ້າລວບຍອດ ການລະກິເລດທັງເບິດນັ້ນນະ ລະຕັນຫາ ລະອຸປາທານທັງເບິດ ຮູ້ມາກ ຮູ້ໜ້ອຍ ບໍ່ໄດ້ສຳຄັນດອກ. ເຮົາຊິຮູ້ມາກພິດສະດານພຽງໃດກໍຊ່າງເຖີດ ຖ້າປ່ອຍວາງບໍ່ໄດ້ ກໍບໍ່ເປັນສາລະສຳຄັນອີ່ຫຍັງ. ແຕ່ວ່າຖ້າຮູ້ມາກ ປ່ອຍວາງໄດ້ແລ້ວ ເບິດອາລົມຄວາມຍິນດີ ຄວາມພໍໃຈໄດ້ແລ້ວ ກໍດີຕົງທີ່ວ່າສາມາດອະທິບາຍຂະຫຍາຍຄວາມ ຫຼື ໃຫ້ຄວາມຮູ້ ໃຫ້ຄວາມລະອຽດ ໃຫ້ຄວາມກະຈ່າງກັບຜູ້ບໍ່ທັນໄດ້ຮູ້ ໄດ້ແຍບຄາຍກວ່າຜູ້ຮູ້ໜ້ອຍ. ແຕ່ວ່າຜູ້ຮູ້ໜ້ອຍ ຮູ້ຄວາມເບື່ອໜ່າຍ ຄາຍກຳໜັດໃນຕົນເອງ ເພາະຫາແຕ່ຮູ້ລະອຽດເລິກເຊິ່ງ ຫຼື ຮູ້ຫຍັງມາກມາຍພຽງໃດກໍຊ່າງ ແຕ່ວ່າຮູ້ວ່າໝົດຄວາມຍິນດີພໍໃຈໃນອາລົມຂອງເຈົ້າຂອງໄດ້ແລ້ວ ມັນຊິຮູ້ໜ້ອຍ ຫຼື ຮູ້ມາກ ຄວາມສະເໝີພາກກັນ ມັນກໍມີຕົງທີ່ວ່າລະອາສະວະໄດ້ເໝືອນກັນ ລະອາລົມຄວາມຍິນດີພໍໃຈໄດ້ສະເໝີກັນ. ຕົງທີ່ສະເໝີກັນຄື ເພາະວ່າບໍລິສຸດສະເໝີກັນ ວິມຸດຕິສະເໝີກັນ ນິບພານສະເໝີກັນ ບໍ່ໄດ້ກ່ຽວກັບຮູ້ມາກຮູ້ໜ້ອຍ. ຮູ້ມາກກໍດີຢ່າງໜຶ່ງ ຖ້າເຮົາຊິປຽບທຽບແລ້ວກໍຄື ຖ້າວ່າພະສາລີບຸດເປັນຜູ້ມີປັນຍາມາກ ແຕ່ວ່າການປະຕິບັດບຳເພັນຂອງເພິ່ນຄື 14 ມື້ຈຶ່ງບັນລຸອະລະຫັນໄດ້. ຖ້າວ່າພະໂມກຄັນລາປັນຍາບໍ່ຫຼາຍ ກໍຄືບັນລຸ 7 ມື້ບັນລຸເປັນອະລະຫັນໄດ້. ນັ້ນແຫຼະ ຮູ້ວ່າ ຮູ້ມາກຮູ້ໜ້ອຍກໍບໍ່ໄດ້ເປັນສາລະອີ່ຫຍັງຊິເອົາມາຕັດສິນກັນວ່າໃຜພົ້ນຫຼືບໍ່ພົ້ນດອກນະ. ເອີ້ນວ່າຮູ້ມາກ ກໍບໍ່ແມ່ນວ່າເຂົ້າໃຈວ່າພົ້ນແລ້ວດອກ. ຮູ້ມາກບໍ່ພົ້ນກໍມີ ຮູ້ໜ້ອຍພົ້ນກໍມີ. ແຕ່ວ່າພວກເຮົາ ເຮົາຊິຮູ້ຫຍັງມາກຫຼືບໍ່ມາກກໍຊ່າງເຖີດ ບໍ່ຕ້ອງເອົາມາເປັນສາລະສຳຄັນໃສ່ໃຈເຈົ້າຂອງ. ບໍ່ຕ້ອງມານ້ອຍໃຈ ບໍ່ຕ້ອງມາສົງໄສອີ່ຫຍັງດອກ. ຮູ້ແຄ່ລົມຫາຍໃຈນີ້ສຸດແລ້ວ. ຮູ້ສຶກຢູ່ກັບລົມຫາຍໃຈນັ້ນຈົບແລ້ວເດ້ ຈົບແລ້ວ. ຕັດຄວາມກັງວົນສົງໄສອອກເບິດ. ມັນຈະຮູ້ ຫຼື ຈະເຫັນອີ່ຫຍັງກໍຊ່າງ ຊິເຫັນສະຫວັນນະລົກ ເອົາ ຜູ້ຮູ້ມາກ ອາດຊິມີຄວາມຮູ້ກວ້າງຂວາງ ຫຼື ປະສົບການການເຂົ້າໄປຮູ້ໄປເຫັນຕ່າງໆ ກວ້າງຂວາງກວ່າ ກວ້າງຂວາງຕາມຄວາມສາມາດ. ຄືພະໂມກຄັນລາ ພະສາລີບຸດ ສາມາດລະລຶກຊາດໄດ້ໜຶ່ງອະສົງໄຂແສນກັບ. ພະສາລີບຸດສາມາດນັບເມັດຝົນທຸກເມັດທີ່ຕົກໃນໜຶ່ງກັບໄດ້ ນັບໄດ້ທຸກເມັດ. ໜຶ່ງກັບຝົນຕົກລວມແລ້ວທັງໝົດກີ່ເມັດ ແຕ່ວ່າພະໂມກຄັນລານັບບໍ່ໄດ້. ໜຶ່ງກັບເດ້ ບໍ່ໄດ້ໜ້ອຍເດ້ ຢ່າລືມໜຶ່ງກັບ. ແລ້ວກໍແຍກໄດ້ວ່າຕົກລົງໃນລະຫວ່າງປ່າແລະພູເຂົາເທົ່ານີ້ ຕົກລົງໃນນ້ຳທະເລເທົ່ານີ້ ຕົກລົງໃນນ້ຳຈືດໄດ້ເທົ່ານີ້ ແຍກເມັດນັ້ນນະ. ນີ້ພູດເຖິງໜຶ່ງກັບເດ້ ບໍ່ແມ່ນມື້ໜຶ່ງເດ້ ເຂົ້າໃຈບໍ່ນີ້? ຕົກລົງໃນທະເລຊາຍເທົ່ານີ້ ແຍກໄດ້. ແຕ່ວ່າພະໂມກຄັນລາຮູ້ບໍ່ໄດ້ໝ່ອງນີ້. ແຕ່ກໍບໍ່ແມ່ນວ່າຊິເອົາມາເປັນສາລະສຳຄັນວ່າໃຜເກັ່ງໃຜບໍ່ເກັ່ງເດ້. ມີຄວາມບໍລິສຸດສະເໝີກັນໂດຍທຳ ໂດຍຖິ້ມໄອ້ຄວາມຮູ້ທັງເບິດ ເພິ່ນຖິ້ມເບິດເດ້ ເຂົ້າໃຈບໍ່ລະ? ພຽງແຕ່ວ່າເພິ່ນແຍບຄາຍໃນການອະທິບາຍຂະຫຍາຍຄວາມຊື່ໆດອກ. ຊັ້ນລະ ຈັ່ງວ່າບໍ່ຕ້ອງນ້ອຍໃຈວ່າເຈົ້າຂອງບໍ່ຮູ້ນັ້ນບໍ່ເຫັນນີ້. ມັນເປັນຫຍັງຊິຮູ້ລົມຫາຍໃຈເຈົ້າຂອງບໍ່ໄດ້ດຽວນີ້ ແນ່. ແມ່ນຊິເກີດຫຍັງຂຶ້ນກໍຊ່າງ ຢ່ານຳເຂົ້າມາຄິດ. ເກີດຫຍັງຂຶ້ນ ເກີດແບບເຫັນນັ້ນເຫັນນີ້ ຖ້າເຮົາບໍ່ນຳເຂົ້າມາຄິດ ອາລົມຕ່າງໆມັນເກີດໄດ້ ນັ້ນມັນດັບແລ້ວເດ້ນັ້ນນະ. ຮູ້ວ່າທຸກຢ່າງຢູ່ແຄ່ປາຍຈະມູກ. ປ່ອຍສິ່ງທີ່ຮູ້ທີ່ເຫັນມັນເປັນຂອງມັນແບບນັ້ນ. ບໍ່ຕ້ອງໄປໃສ່ຊື່ມັນກໍໄດ້. ບໍ່ຕ້ອງໄປສະຫຼຸບວ່າຜິດວ່າຖືກ. ບໍ່ຕ້ອງໄປໃຫ້ຄວາມເຫັນໃດໆທັງສິ້ນ. ບໍ່ມີການລົງສະຫຼຸບໃນຄວາມເຫັນວ່າຜິດວ່າຖືກ. ແຕ່ວ່າເຫັນຢູ່ ຮູ້ຢູ່ ກັບຄວາມມັນເປັນແບບນັ້ນຂອງມັນນັ້ນແຫຼະນະ. ຮູ້ ແລ້ວກໍຕ້ອງອາໄສລົມຫາຍໃຈນັ້ນແຫຼະເປັນເຄື່ອງຢຸດຄວາມຄິດເຫັນ. ເພາະໂດຍປົກກະຕິພວກເຮົານັ້ນເຂົ້າໃຈວ່າຮູ້ຫຼາຍ ຄິດໄດ້ຫຼາຍ ຫຼືວ່າຮູ້ໄດ້ໂດຍການຄິດ ຮູ້ໄດ້ໂດຍການສະຫຼຸບເຫດຜົນ. ອັນນັ້ນຜິດ ອັນນັ້ນເປັນຄວາມຫຼົງ. ຮູ້ນີ້ຕ້ອງຮູ້ບໍ່ສະຫຼຸບຫຍັງ ເຖິງແຕ່ອຸປະມາອຸປະໄມອຸປະໂລກ ຍົກຂຶ້ນມາໃຫ້ເຂົ້າໃຈຊື່ໆດອກ ວ່າເຮັດແບບນີ້ເດີ ເດີນແບບນີ້ເດີ ທຳຄວາມຄິດແບບນີ້ເດີ ຊື່ໆ. ແຕ່ວ່າເມື່ອເຖິງທີ່ສຸດແລ້ວກໍຕ້ອງຖິ້ມຄວາມຮູ້ຄວາມເຫັນໃຫ້ເບິດ ບໍ່ມີຜິດບໍ່ມີຖືກ ຮູ້ໄດ້ຢູ່ໃນສະເພາະລົມຫາຍໃຈເທົ່ານັ້ນ. ນັ້ນແຫຼະຈຶ່ງບອກວ່າແຕ່ລະຄົນເດີ ທຸກຢ່າງຢູ່ໃນໂພງຈະມູກ. ພະອະລະຫັນກໍຢູ່ໃນໂພງຈະມູກ. ບຸນບາລະມີທັງເບິດກໍລວມແລ້ວຢູ່ໃນບຸນ ມັນໃນໂພງຈະມູກເຮົານັ້ນ ໃນລົມຫາຍໃຈ ເຢັນເຂົ້າເຢັນອອກພໍ ເກີດຫຍັງຂຶ້ນກໍເຢັນເຂົ້າເຢັນອອກຢູ່ໃນຮູດັງເຮົານີ້ແຫຼະ. ແລ້ວສ່ວນມາກມັນບໍ່ແມ່ນຫັ້ນຕິ. ຄືຍົກຕົວຢ່າງປຽບທຽບອີກຢ່າງໜຶ່ງ ຄືວ່າເຮົານີ້ ຄືນັກຮຽນນີ້ເນາະ ນັກຮຽນຕອນຄູສອນກໍຟັງຄູດີຢູ່ດອກ ກໍເບິ່ງນຳຄູນັ້ນລະ ພໍແຕ່ວ່າມີອັນສຽງເຂົາມາຂາຍຂອງອັນໃດໜຶ່ງປຶບ ຄວາມຄິດມັນຊິແລ່ນໄປວ່າເຂົາຂາຍຫຍັງວະ ເຂົາເຮັດຫຍັງວະ. ມື້ແລງມີໜັງກາງແປງເດີ ພຸ້ນ ຫູມັນໄປໃສ່ພຸ້ນເດ້ບາດນີ້ ມັນຊິໄປໃສ່ໃຈອັນຄວາມແຊກຊ້ອນເຂົ້າມາເນາະ. ຄືພວກເຮົາເປັນເດັກນ້ອຍ ຟັງຄູອະທິບາຍວິຊານັ້ນ ພໍແຕ່ມີລົດວ່າ ມີລົດໂຄສະນາໜັງກາງແປງ ຫຼືໜັງຂາຍຢາ ຫຼືໜັງລ້ອມຜ້າພຸ້ນ ມັນໄປໃສ່ໃຈອັນໂຕແຊກຊ້ອນເຂົ້າມາເດ້. ເປັນຈັ່ງຊັ້ນແຫຼະ. ບາດນີ້ພວກເຮົານັ່ງຟັງທຳບັນຍາຍຢູ່ດຽວນີ້ ມັນຊິໄປໃສ່ໃຈແຊກຊ້ອນໂຕເວົ້າເລື່ອງແປກໆ ມັນຊິໄປໃຫ້ຄວາມສຳຄັນອັນເວົ້າເລື່ອງເຫັນຜີເປດ ເຫັນຢູ່ໃສ ຢູ່ໝ່ອງໃດ ເປັນໂຕແບບໃດ ໃຫຍ່ນ້ອຍແບບນັ້ນແບບນີ້ພຸ້ນ ມັນຊິໄປສົນໃຈໃຄ່ຄວນອັນນັ້ນພຸ້ນເດ້. ເວົ້າເລື່ອງຜີກັງໄກຈັ່ງຊີ້ພຸ້ນ ມັນຈັກໃສ່ໃຈໄປພຸ້ນເດ້ ເນາະ. ຈັ່ງຊັ້ນເດີ ບາດນີ້ເຫັນພະຍານາກຢູ່ຫັ້ນຢູ່ນີ້ ໂອ້ຍ ເປັນໂຕຈັ່ງໃດ ເລື່ອງມັນອອກໄປພຸ້ນເດ້. ນັ້ນແຫຼະ ຈຶ່ງບອກວ່າ ຮູ້ມາກຫຼືຮູ້ໜ້ອຍກໍຊ່າງມັນເຖາະ ສິ່ງທັງຫຼາຍເຫຼົ່ານັ້ນ ເພິ່ນກະນຳປະສົບການມາເວົ້າ ມາປຽບ ມາທຽບໃຫ້ຟັງຊື່ໆ ບໍ່ໄດ້ໃຫ້ເປັນສາລະສຳຄັນອີ່ຫຍັງ. ຄວາມສະເໝີກັນຄືຢູ່ໃນລົມຫາຍໃຈ ຢູ່ໃນລົມຫາຍໃຈນີ້ແຫຼະ. ຫຼືວ່າເຮົານັ່ງຮູ້ລົມຫາຍໃຈຢູ່ຈັ່ງຊີ້ ອັນນັ້ນອັນນີ້ແລ່ນຜ່ານໄປ ຕາເຮົາກໍເຫັນ ຫູເຮົາກໍໄດ້ຍິນ ຈະມູກເຮົາກໍໄດ້ກິ່ນ ເໝືອນກັນແຫຼະກັບເຮົາໝູ່ໄປບິນທະບາດນຳຕະຫຼາດ ໂອ້ຍ ຈັກສຽງເພງຕຸ້ມໆຕ່ຳໆເນາະ ສຽງເພງ ສຽງໝໍລຳ ສຽງລົດແລ່ນໄປແລ່ນມາ ບີບແຕຣຕິກໆຕັກໆ ສຽງຄົນເວົ້າພື້ນກັນ ສຽງຄົນເອີ້ນຊື້ຂອງຂາຍຂອງກັນຈັ່ງຊີ້. ເຮົາຢູ່ແຄ່ຄວາມຮູ້ສຶກໂຕໜຶ່ງເດ້. ໃນຄວາມຮູ້ສຶກໂຕນີ້ ບາງອົງເພິ່ນກໍຢູ່ໃນລົມ ຮູ້ສຶກໂຕກັບລົມ, ບາງອົງເພິ່ນກໍຢູ່ກັບອາການປີຕິປາໂມດ ຫຼື ນິ່ມໆໜ່ວງໆກາງໜ້າຜາກກໍວ່າໄປ. ຢູ່ໃນການຊົງ ຢູ່ໃນຊານແຫ່ງຕົນ ເພັ່ງຢູ່ໃນຈິດທີ່ເປັນໜຶ່ງນະ ຄວາມຮູ້ສຶກໂຕທີ່ເປັນໜຶ່ງ ອຸນາໂລມມາແຫຼະ ກາງຫົວໝູ່ນີ້ແຫຼະ. ນີ້ ແຄ່ນີ້ມັນກໍຜ່ານໄປໄດ້ແລ້ວນະ. ແຕ່ວ່າທີ່ມັນບໍ່ຜ່ານ ຄືວ່າມັນເປັນເພງທີ່ເຈົ້າຂອງເຄີຍໄດ້ຍິນໄດ້ຟັງ ຫຼືວ່າມັນມັກ ເພງທີ່ໂດຍເຈົ້າຂອງມັກຢູ່ແລ້ວ ມັນຈະແວັບໄປນຳໂລດເດ້ ຄວາມຄິດມັນຈະໄປໂລດເດ້ ມັນຊິນເນາະ. ນັ້ນແຫຼະ ເພິ່ນຈຶ່ງມີການຝຶກຫັດໃນການ ຫ້າມຄວາມຄິດເຈົ້າຂອງ ບໍ່ໃຫ້ມັນແລ່ນໄປຕາມສັນຍາເກົ່າ ບໍ່ໃຫ້ມັນໄປໃຫ້ຄວາມສຳຄັນສິ່ງທັງຫຼາຍເຫຼົ່ານັ້ນ ເພາະເຮົາໃຫ້ຄວາມສຳຄັນອັນໃດກໍຊ່າງ ເຮົາກໍເປັນທຸກກັບນັ້ນ. ຄຳວ່າເປັນທຸກກັບນັ້ນ ຜູ້ຄົນອາດຈະບໍ່ເຂົ້າໃຈ. ເປັນທຸກກັບອັນນັ້ນຄືຈິດມັນຮູ້ຢູ່ ຮູ້ໃນສັນຍາ ຮູ້ໃນເວທະນາ ຮູ້ໃນສັງຂານ ຮູ້ໃນວິນຍານນັ້ນແຫຼະ. ແຕ່ວ່າຖ້າມັນຄິດອອກໄປເດ້ບັດນີ້ ຈິດນີ້ກັບຜູ້ຮູ້ ຜູ້ຮູ້ມັນກໍຮູ້ ແຕ່ມັນຄິດອອກໄປບັດນີ້ ເກີດກາຍໄປມີຄວາມເພິ່ງພໍໃຈ ມີອາລົມຢູ່ໃນເພງນັ້ນໆ ເຊືອກຕາຍຕອນນັ້ນຕິ ມັນກໍໄປເກີດ ກໍອັນນັ້ນແຫຼະເປັນເຫດໃຫ້ໄປເກີດ ໄອ້ຄວາມພໍໃຈໃນເພງນັ້ນນະ ໄປເປັນເຫດ. ແມ້ກະທັ່ງຄວາມບໍ່ພໍໃຈໃນເພງກໍຄືກັນເດ້. ອຸ້ຍ ຈະເປີດຫຍັງດອກ ມັນບໍ່ມ່ວນແທ້. ນັ້ນແຫຼະ ພໍດີຕາຍກັບຕອນນັ້ນເລີຍ ມັນໄປລະ ເລີຍວ່າເປັນທຸກກັບອັນສິ່ງທີ່ເຮົາພໍໃຈນັ້ນແຫຼະ. ຄວາມບໍ່ພໍໃຈກໍເປັນທຸກນຳຄວາມບໍ່ພໍໃຈນັ້ນແຫຼະ ສອງຢ່າງນັ້ນແຫຼະ. ຈັ່ງວ່າຢູ່ໃນຄວາມຮູ້ສຶກໂຕດີກວ່ານະ. ຊິຮູ້ມາກຮູ້ໜ້ອຍ ຮູ້ມາກມາຍພຽງໃດກໍຊ່າງ ສູ້ຮູ້ລົມຫາຍໃຈບໍ່ໄດ້ເດ້. ຢູ່ກັບລົມ ເບື້ອງຕົ້ນມັນກໍຈັ່ງຊີ້ຢູ່ແລ້ວລະ. ແຕ່ທີ່ສຸດແລ້ວມັນຮອດບໍ່ມີລົມບໍ່ມີຫຍັງພຸ້ນລະ ມັນສະລືຢູ່ດອກ. ກະຊິເວົ້າໝ່ອງມັນສຸດ ພວກເຮົາບໍ່ທັນໄດ້ເຂົ້າໃຈຊື່ໆ ກໍເລີຍວ່າ ອີ່ຫຍັງກະຊ່າງ ຈັບລົມໄວ້ກ່ອນ. ລົມກັບຄວາມຮູ້ສຶກໂຕໂດຍອຸນາໂລມ ຢູ່ກັບອາການປີຕິປາໂມດ ເປັນວິຫາລະທຳແຫ່ງຕົນເອົາໄວ້ ຢູ່ກັບເຮືອນແຫ່ງຄວາມຮູ້ສຶກໃນກາຍເອົາໄວ້ ຢູ່ກັບຕົງນີ້ແຫຼະ. ເພາະວ່າຕົວນີ້ເປັນດຸດດັ່ງວ່າຍາມ ເໝືອນກັບຍາມ ວາງອຸເບກຂາ ໃນຄວາມຮູ້ສຶກໂຕນີ້ແຫຼະເປັນຕົວກາງແລ້ວ ເປັນອຸເບກຂາແລ້ວ ເພື່ອທີ່ຈັບຄວາມຄິດເຈົ້າຂອງເອງ ບໍ່ໃຫ້ມັນຄິດອອກ ແຕ່ໃຫ້ຢູ່ ບໍ່ໃຫ້ມັນອອກຈາກຄວາມຮູ້ສຶກໃນຕົວເຮົາເອງ ກາຍ ເວທະນາ ຈິດ ຈິດ ເວທະນາ ກາຍ ກໍຄືຄວາມຮູ້ສຶກໂຕຢູ່ໃນນີ້. ສ່ວນຄຳວ່າທຳກໍຄືສະພາບ ສະພາວະ ປາກົດການຕ່າງໆເກີດຂຶ້ນ ບໍ່ວ່າພາຍນອກ ພາຍໃນ. ພາຍນອກກໍຕາ ຫູ ຈະມູກ ລີ້ນ ກາຍ ທີ່ເຮົາໄປກະທົບ ທີ່ເຮົາໄປເຫັນນັ້ນແຫຼະ ໄດ້ຍິນໄດ້ຟັງອັນນັ້ນອັນນີ້ ແຕ່ວ່າເຮົາບໍ່ຄິດບໍ່ນຶກອອກໄປນີ້ ມັນກໍຈົບແລ້ວຢູ່ໝ່ອງນີ້ໜຶ່ງນາ. ຈະໄປສົງໄສຫາຄຳຕອບຄຳຖາມອີ່ຫຍັງກັບມັນ ຈະໄປສົງໄສສະຫຼຸບເອົາອີ່ຫຍັງກັບມັນ. ກໍໃຫ້ປ່ອຍມັນເປັນແບບນັ້ນຂອງມັນນະ. ເຮົາຊິໄປບັງຄັບໃຫ້ມັນເປັນດັ່ງທີ່ເຮົາຢາກໃຫ້ມັນ ດັ່ງທີ່ເຄີຍຊິນ ດັ່ງທີ່ເຄີຍສັນຍາວ່າຢາກໃຫ້ເປັນບໍ່? ຄືຈັ່ງເປີດເພງບໍ່ມ່ວນ ໂອ້ຍ ໜ້າຈະເປີດມ່ວນໆກວ່ານີ້ແດ່ເນາະ. ບາງທີກໍເປີດຄ່ອຍໂພດ ບໍ່ຮູ້ຍິນນີ້ ກໍຢາກໄປບັງຄັບວ່າ ໂອ້ຍ ເປີດດັງກວ່ານີ້ແດ່ແມ້ ນາ. ເນີ້ຍ ມັນອອກໄປແລ້ວເດ້ນັ້ນ ມັນອອກໄປແລ້ວ. ຄວາມຄິດອອກໄປພ້ອມອາລົມເລີຍກໍມີ ຈັ່ງຊັ້ນແຫຼະ. ຈັ່ງວ່າ ຖ້າຊິເວົ້າເອົາຍອດມັນ ຖ້າເຮົາມີຄວາມຮູ້ສຶກຢູ່ໃນລົມຫາຍໃຈ ກ້າກໍໄມ່ມີ ກົວກໍໄມ່ມີ ຜິດກໍໄມ່ມີ ຖືກກໍໄມ່ມີ ບຸນກໍໄມ່ມີ ບາບກໍໄມ່ມີເດ້. ລົມຫາຍໃຈແດ່ ອຸນາໂລມແດ່ ເປັນການວາງຈິດເປັນອຸເບກຂາເບິດນັ້ນແຫຼະ ຈັ່ງຊີ້ ກະທົບກະທັ່ງບໍ່ຫວັ່ນໄຫວ ເພິ່ນເອີ້ນວ່າຈິດທີ່ຖືກໂລກກະທຳກະທົບແລ້ວຍ່ອມໄມ່ຫວັ່ນໄຫວ ແຕ່ວ່າຕ້ອງອາໄສຈິດທີ່ຕັ້ງໝັ້ນ ຕັ້ງຢູ່ໃນເຮືອນກາຍແຫ່ງຕົນ ຕັ້ງຢູ່ໃນອຸນາໂລມນີ້ແຫຼະ ຕັ້ງໃນກາງໜ້າຜາກນີ້ ບາງຄົນທຳຄວາມຮູ້ສຶກ ອັນນີ້ເວົ້າຄຳວ່າຮູ້ສຶກຕົວທົ່ວພ້ອມ ຫຼາຍໆຄົນກໍຊິເຂົ້າໃຈວ່າທົ່ວຮ່າງກາຍທັງເບິດ ກໍຍັງບໍ່ທັນໄດ້ ກໍເລີຍເນັ້ນຈຸດເຂົ້າມາເລີຍວ່າ ນິ້ມໆ ໜ່ວງໆ ກາງໜ້າຜາກໝັ້ງ ຫົວໝັ້ງ ໜ້າອົກໝັ້ງ ເຮົາເນັ້ນສາມຈຸດນີ້ແຫຼະ. ຢູ່ນີ້ແຫຼະ ຜູ້ໃດຢູ່ໜ້າຜາກກໍຢູ່ໄດ້ ນິ້ມໜ່ວງນຶບໆ ເຢັນ ຢ່າເຍືອກເຂົ້າໄປໃນກະດານໜ້າຜາກກໍເຢັນໄປ ໄປກາງຫົວກໍກາງໄປ ໄປໜ້າອົກກໍໜ້າອົກໄປ. ແມ່ນຊິມີອາການອື່ນໆແຊກຊ້ອນຮ່າງກາຍຂຶ້ນມາກໍຊ່າງມັນ. ຄືເຮົາໜ່ວງໆຢູ່ກາງໜ້າຜາກ ບາງທີຂົນລຸກສູ້ ບໍ່ຕ້ອງໄປສົນໃຈຕົວຂົນລຸກ ນີ້ມັນອອກເດ້ ຖ້າສົນໃຈ ສົນໃຈ ສົງໄສ ໃຄ່ຢາກຮູ້ວ່າຄືອະໄລນີ້ ບໍ່ຕ້ອງ ຢູ່ນີ້ເລີຍ. ບາງທີກໍໂຍກ ບາງທີກໍເຫັນແສງວັບໆແວັບໆ ອັນນັ້ນອັນນີ້ ໄດ້ຍິນສຽງປ່ຽງໆປ້າງໆ ຈັ່ງຊີ້. ນັ້ນແຫຼະ ຄືວິທີຄວບຄຸມຄວາມຄິດ ບໍ່ໃຫ້ມັນຄິດອອກໄປ ໃຫ້ມັນຮູ້ຢູ່ສະເພາະໃນຄວາມຮູ້ສຶກໂຕ ເນັ້ນເປັນຈຸດເອົາໄວ້ນະ. ຖານ ຢ່າໜີອອກຈາກຖານ ຖານຂອງສະມາທິນີ້ສຳຄັນເດ້. ຖານແຫ່ງຈິດຕັ້ງໝັ້ນ ຫຼືຖານ ຈັກຊິອະທິບາຍໃດອີກແລ້ວ ມັນກໍສຸດພໍແຮງລະ ອີ່ຫຍັງກໍດີ. ຖານທີ່ຕັ້ງແຫ່ງຈິດ ກໍຄືທຳຄວາມຮູ້ສຶກຕົວຢູ່ນະສະເພາະຈຸດໜຶ່ງ ເນຍ ຈຸດໜຶ່ງ ຈິດໜຶ່ງ. ເຮົາ ຫຼັກສູດຕົ້ນແລກຂອງເຮົາ ວິທີເຮົາກໍຄືກາງໜ້າຜາກ ນິ່ມໆ ໜ່ວງໆ ນີ້ພໍນະ. ນັ້ນແຫຼະ ເອີ້ນວ່າຈິດໜຶ່ງ ກໍວ່າເປັນອຸເບກຂາແລ້ວເດ້. ຄືຄຳວ່າອຸເບກຂານີ້ ຄືບໍ່ສົ່ງຄວາມຄິດອອກໄປຫາສິ່ງອື່ນ. ຖ້າເຮົາຄິດໄປຫາສິ່ງອື່ນ ມັນບໍ່ເກີດເດ້. ອັນໜ່ວງໆ ຢູ່ໜ້າຜາກ ຢູ່ຫົວເຮົານີ້ ລອງເບິ່ງແມ້ ຄິດຊ້ອນໃສ່ກັນເບິ່ງແມ້ ມັນຫາຍໂລດລະ. ນີ້ກໍຍ້ອນມັນບໍ່ແຮງຫັ້ນລະນະ. ມື້ນີ້ເວົ້າຍອດກ່ອນ. ບັດນີ້ຊິເວົ້າໃນລະຫວ່າງອະທິບາຍ ຄືເຂົາເຈົ້າຖາມກ່ຽວກັບພິທີຈັດງານສົບ ກ່ຽວກັບອີ່ຫຍັງນີ້ ຍັງຫ່າງໄກອັນຍອດທີ່ເຮົາເວົ້າຢູ່ເມື່ອກີ້ຢູ່ເດ້. ຍັງຫ່າງໄກນິບພານມາກໆ ເລີຍເດ້. ແຄ່ພິທີທຳສົບ ແຄ່ມື້ນີ້ກໍຍັງສົງໄສ ກໍຍັງບໍ່ແນ່ໃຈວ່າຜິດຫຼືວ່າຖືກອີ່ຫຍັງຢູ່ເດ້ນະ. ຄືຈັ່ງເຂົາຖາມວ່າ ຖ້າເຮົານິມົນພະມາສັນຢູ່ໃນບ້ານຈັກອົງກໍແລ້ວແຕ່ ໂດຍທີ່ບໍ່ມີການທຳຜິດ ສັດນັ້ນກໍບໍ່ໄດ້ຂ້າ ເຫຼົ້າຢາກໍບໍ່ມີ ບໍ່ໄດ້ເອີ້ນແຂກເອີ້ນຄົນອີ່ຫຍັງມາ ແລ້ວເຮົາ ເຂົ້າແກງໝໍ້ແກງຫຍັງກໍວ່າ ແລ້ວກໍນິມົນເພິ່ນມາສັນຢູ່ໃນບ້ານ ໂດຍບໍ່ໄດ້ມີມະຫໍລະສົບຄົບງັນ ໂດຍບໍ່ໄດ້ມີເຫຼົ້າຢາ ໂດຍບໍ່ໄດ້ມີຫຍັງ ແຕ່ວ່າທຳຂຶ້ນສະເພາະພີ່ນ້ອງ ເອົາມາສັນຢູ່ໃນເຮືອນເຈົ້າຂອງ ບ້ານເຈົ້າຂອງເອງ ເທົ່າໃດອົງກໍຊ່າງ ແລ້ວສາມາດອຸທິດໄດ້ໄໝ? ໄດ້. ເຮົາກໍຕັ້ງໃຈແລ້ວວ່າ ມື້ນີ້ນິມົນພະມາສັນເຂົ້າໃນບ້ານ ທຳບຸນ ທຳທານ ທຳບຸນອຸທິດຫາພໍ່ຫາແມ່ກັນນາ ຊີ້ກໍໄດ້ ບໍ່ຈຳເປັນຕ້ອງໄປເອີ້ນແຂກເອີ້ນຄົນມາດອກ ໄດ້ທັງນັ້ນ. ມັນຊິບໍ່ໄດ້ກັງວົນກັບເລື່ອງອື່ນໆ ໃຫ້ໝັ້ນໃຈໃນຕົນເອງ ໃຫ້ໝັ້ນໃຈໃນສິ່ງທີ່ຕົວເອງທຳ ແລ້ວກໍຕ້ອງໄປເຄືອບແຄງສົງໄສວ່າຊາວບ້ານເຂົາຊິວ່າຕຳໜິນິນທາ ບໍ່ຖືກພິທີ ບໍ່ຕ້ອງດອກ. ໄດ້ ສະໄໝຕະກີ້ ສະໄໝໂບລານມາ ສະໄໝໂບລານອີ່ຫຼີເລີຍ ສະໄໝພຸດທະເຈົ້າພຸ້ນລະໄປ ເຂົາເຈົ້າກໍນິມົນພະມາສັນເຂົ້າໃນບ້ານ ແລ້ວກໍອຸທິດໃຫ້ແກ່ຍາດໆ ນີ້ລະ. ພະເຈົ້າພິມພິສານກໍນິມົນໄປສັນຢູ່ໃນວັງເພິ່ນນັ້ນແຫຼະ ແລ້ວກໍເພິ່ນກໍ ອິທັງເມ ຍາຕິນັງ ສຸຂິໂຕ ໂຫຕຸ ຍາຕະໂຍ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້ານີ້ ຈົ່ງມີແດ່ຍາດຂອງຂ້າພະເຈົ້າ ແຄ່ນີ້ໜຶ່ງເດ້ລະ. ກໍບໍ່ມີເຫຼົ້າມີຢາ ມີມະຫໍລະສົບຄົບງັນອີ່ຫຍັງ ນັ້ນແຫຼະ. ສຳລັບຄົນທີ່ຖາມວ່າແບບນີ້ໄດ້ບໍ່? ໄດ້. ແມ້ນກະທັ່ງວ່າຄິດຢາກເຮັດຜູ້ດຽວ ມາເຮັດຢູ່ວັດກໍໄດ້ ຕັ້ງໃຈວ່າ ມື້ນີ້ໄປທຳບຸນຫາອີ່ແມ່ກູກັນນາ ອີ່ພໍ່ກູນາ ອີ່ປູ່ອີ່ຍ່າກູກັນນາ ກັບເຂົ້າທີ່ພວກເຮົາຕຽມມາແຄ່ຢ່າງສອງຢ່າງ ຄືເຮົາມາຈັງຫັນທົ່ວໄປນີ້ແໝ ມາກະຂອງມັນຕັ້ງໃຈໄວ້ແລ້ວ ມັນກໍໄປຂອງມັນເອງນີ້ລະ. ກໍນຶກຢູ່ໃນໃຈພີ້ ແລ້ວກໍອຸທິດໄປ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາຕັ້ງແຕ່ອະດີດຈົນເຖິງບັດນີ້ ຈົ່ງເຖິງແດ່ ເຈາະຈົງກໍໄດ້ ມານດາຂອງຂ້າພະເຈົ້າ ນາງ ກ ນາງ ຂ ບິດາຂ້າພະເຈົ້າ ກໍວ່າໄປ ຊິເຮັດໃຫ້ເຈາະເພາະເຈາະຈົງກໍເຈາະລົງໄປ ປູ່ຊື່ ຍ່າຊື່ ຕາຊື່ ຍາຍຊື່ ເຈາະຈົງໄປກໍໄດ້ ລູກຫຼານເຫຼນຫຼອນໄດ້ທັງເບິດ ລຸງປ້າອາອາວ ຫຼືໝູ່ພວກ ຜູ້ນັ້ນຜູ້ນີ້ຕາຍກໍເຈາະຈົງໄປໄດ້ເລີຍ. ບໍ່ໄດ້ຕ່າງກັນດອກກັບອັນນິມົນພະໄປສັນຢູ່ບ້ານ ຫຼືເອົາມາເຮັດຢູ່ວັດກໍດີ. ຖ້າກັງວົນ ເຂົ້າໝໍ້ແກງໝໍ້ມາເລີຍ ມາສະເພາະຄອບຄົວເຈົ້າຂອງ ເຈົ້າຂອງກໍຄືວ່າຊິເຮັດໃຫ້ພໍ່ໃຫ້ແມ່ ເຈົ້າຂອງກໍລູກຜູ້ໜຶ່ງຄືກັນຕົວະ ຄືບໍ່ເຮັດໃຫ້ ແມ່ນບໍ່ລະ? ເປັນບໍ່ຫາ ຕັ້ງແຕ່ໄປປະຊຸມກັນວ່າຈະຕ້ອງເຮັດເປັນໝູ່ຄະນະ ມັນຈັ່ງແລ້ວ ຄືປະເພນີຫຼືພິທີເດ້. ເຮົາເຮັດຂອງເຮົາຊຸມື້ຊຸມື້ໄປເລື້ອຍນີ້ກໍໄດ້ ຫຼືອາທິດ ຫຼືທຸກວັນພະຈັ່ງຊີ້ກໍເຮັດໄປ ໄດ້ທັງນັ້ນ. ເພາະວ່າມັນຊິບໍ່ໄດ້ກັງວົນ ບໍ່ໄດ້ກ່ຽວກັນກັບວ່າເອີ້ນແຂກເອີ້ນຄົນ ມີເຫຼົ້າ ມີຢາ ມີຈ້າງໜັງ ມະຫໍລະສົບຄົນ ອີ່ຫຍັງ ເຮັດໄປເລີຍ ແລ້ວໄປເລີຍ ຕາຍໄປເລີຍ ແລ້ວກໍແລ້ວໄປເດ້. ອັນນີ້ໂດຍປະເພນີ 10 ປີຈັ່ງມາຄຸຍກັນ ເຮັດບຸນຫາອີ່ແມ່ເນາະເຮົາ. ກໍອອກເງິນກັນ ກໍອີ່ມະລຶງຕຶງຕືດ ເຮັດຕາມປະເພນີເດ້. ພໍ່ແມ່ພາເຮັດມາເຮັດຈັ່ງໃດ ໄທບ້ານໄທເມືອງເຂົາພາເຮັດມາເຮັດຈັ່ງໃດ ກໍຕ້ອງເຮັດຕົວວ່າຊັ້ນ. ຂອງບາງຢ່າງມັນກະບໍ່ເປັນໄປຕາມທຳ ບໍ່ເປັນໄປຕາມຄວາມຈິງຫັ້ນນາ. ແຕ່ເປັນແຄ່ວ່າປະເພນີຊື່ໆ ຢ້ານເສຍໜ້າເສຍຕາ ຢ້ານເຂົາເວົ້າເຂົາວ່າ ຫຼາຍໆຢ່າງຫັ້ນແຫຼະ. ກໍເລີຍຕ້ອງເຮັດຈັ່ງຊີ້ກໍມີ. ບາດນີ້ ໄດ້ມື້ນັ້ນມື້ນີ້ແລ້ວ ກໍມີແຕ່ຍາດເຈົ້າຂອງນັ້ນແຫຼະມາລວມເງິນກັນ ຈ້າງໜັງຈ້າງໝໍລຳ ຂ້າງົວຂ້າຄວາຍກໍຍາດເຈົ້າຂອງ ກໍແຄ່ວ່າໄປຫາເອີ້ນເຮືອນນັ້ນເຮືອນນີ້ ໄປຫາເຊີນແຂກນັ້ນເອງ ມາຮ່ວມເປັນສັກຂີພະຍານໃນການທຳບຸນຫາພໍ່ຫາແມ່ເດີ ໄດ້ທຳແລ້ວເດີ. ເຂົາຈັ່ງຊິບໍ່ເວົ້າພື້ນວ່າ ໂອ້ຍ ພໍ່ກັບແມ່ມັນຕາຍ ມັນກໍຍັງບໍ່ທຳບຸນຫາເດ້ ມັນຊິເປັນຈັ່ງຊັ້ນ. ແມ່ນບໍ່ເອີ້ນເລີຍ ແມ່ນບໍ່ອີ່ຫຍັງເລີຍ ກໍເຮັດແຕ່ເຈົ້າຂອງ ນິມົນພະມາ ໄປສັນໃນເຮືອນ ກໍເວົ້າເອົາເບົາໆນັ້ນກໍໄດ້ເດ້ລະ. ໂອ້ຍ ມາເຮັດບຸນຫາຍ່າ ຫາປູ່ ຫາແມ່ ຫາພໍ່ ນັ້ນນີ້ໄປຮຽບຮ້ອຍ ຂໍອຸທິດຜົນທານບຸນກຸສົນກຳດີນີ້ ຈຶ່ງເຖິງແດ່ ຈົບລະ ເພິ່ນກໍສັນໄປແລ້ວໄປ ບໍ່ເປືອງ. ອັນນີ້ມັນໄປເປືອງນຳແຂກນຳຄົນທີ່ເຈົ້າຂອງໄປເຊີນມາ ໄປເອີ້ນມາເດ້. ປະເພນີຈັ່ງຊັ້ນ. ຂອງບາງຢ່າງຖ້າມັນສິ້ນເປືອງເກີນໄປ ກັບມັນບໍ່ເປັນໄປຕາມຄວາມຈິງວ່າເຮັດໃຫ້ພໍ່ໃຫ້ແມ່ແລ້ວຊິແລ້ວໄປ. ພໍ່ແມ່ຫຼືຍາດໆຂອງເຮົາທີ່ຕາຍໄປ ບຸນກັບບາບມັນຂຶ້ນຢູ່ກັບເຂົາທຳຕອນທີ່ເຂົາມີຊີວິດຢູ່ເດ້. ບໍ່ແມ່ນວ່າມັນຊິມາໄດ້ແລ້ວ ໂອ້ ໄປສະຫວັນແລ້ວພໍ່ກູແມ່ກູ. ຕອນທີ່ເຂົາຕາຍໄປໃໝ່ ຈົນວ່າຮອດ 10 ປີ ຊິບໍ່ເຄີຍຄິດທຳບຸນໃຫ້ເລີຍບໍ? ຊິບໍ່ເຮັດນັ້ນເຮັດນີ້ໃຫ້ເລີຍບໍ? ຊິມາເອົາເທື່ອດຽວນີ້ບໍ? ແມ່ນວ່າຊັ້ນ. ບາງຄົນກໍເປັນຈັ່ງຊັ້ນອີ່ຫຼີເດ້. ຂະໜາດ 10 ປີແລ້ວມາລວມກັນຍັງ ໂອ້ຍ ຂ້ອຍຍາກຢູ່ ມາບໍ່ໄດ້ດອກ ກໍມີເດ້. ທັງໆ ແລ້ວກໍອີກຢ່າງໜຶ່ງ ທຳບໍ່ຖືກຕ້ອງຕາມຄວາມເປັນຈິງ ບໍ່ເປັນຕາມຄວາມຈິງໂດຍການທຳບຸນຫາອີ່ຫຼີນັ້ນນະ ແຕ່ວ່າເປັນໄປຕາມຄວາມເຊື່ອຊື່ໆນະ ຄວາມເຊື່ອ ເຊື່ອວ່າເຮັດຈັ່ງຊີ້ແລ້ວຊິແລ້ວໄປ ພໍ່ແມ່ຊິໄດ້ຂຶ້ນສະຫວັນ ພີ່ນ້ອງຊິໄດ້ຂຶ້ນສະຫວັນ ຈັ່ງຊີ້ນະ. ຈັ່ງຊັ້ນແລ້ວ ມັນຍັງໄກກັບທີ່ເຮົາສະແດງຕອນແລກຢູ່ ທີ່ເຮົາສະແດງທຳເລື່ອງອານາປານະສະຕິຢູ່ ເລື່ອງນິບພານຢູ່ ໄກຫຼາຍ ແຕ່ອັນນີ້ຍັງບໍ່ເຂົ້າໃຈຫຍັງຢູ່. ນັ້ນແຫຼະ ເຮົາມາແຕ່ເຮົາກໍໄດ້ນີ້ ນີ້ຄືເຮົາມາຢູ່ດຽວນີ້ ນຶກເອົາດູໆເອົາກໍໄດ້ຕົວະ ນຶກບ່ອຍໆ ນຶກມາກໆກໍໄດ້ຕົວະ. ຜົນທານບຸນກຸສົນກຳດີທີ່ເຮົາເຮັດມາແລ້ວ ມັນຈື່ບໍ່ໄດ້ພຸ້ນ ແຕ່ວ່ານຶກລວບໄປໂລດ ຈົ່ງເຖິງແດ່ໂລດ ຈົ່ງເຖິງແດ່ມານດາບິດາຂອງຂ້າພະເຈົ້າໂຕ ຖ້າບໍ່ໝັ້ນໃຈໄດ້ ຂອງເຮົາບໍ່ໄດ້ວ່າຈັ່ງຊັ້ນເດ້. ເຮັດຈັ່ງໃດມັນກໍໄປຫາພໍ່ແມ່ລະກ່ອນ ຂອງເຮົາມັນໝັ້ນໃຈແລ້ວ ຂອງເຮົາມັນບໍ່ເຄືອບແຄງສົງໄສຫຍັງແລ້ວ. ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາແລ້ວຕັ້ງແຕ່ອະດີດ ອະດີດຍາມໃດໄມ່ຮູ້ລະ ຕອນຕົ້ນຈົນເຖິງປັດຈຸບັນນະຂະນະນີ້ ຈົ່ງເຖິງແດ່ ນະ ສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ. ເຮົາລວບຕົວດຽວເລີຍ. ນີ້ຄືຄວາມໃນໃຈທີ່ເຮົາເຮັດຊຸມື້ ມື້ລະຈື່ບໍ່ໄດ້. ມັນນຶກໄດ້ຍາມໃດມັນກໍວ່າໄປຂອງມັນເອງ. ມັນກໍໄປຄືເກົ່າ ມັນຊິໄປໃສ ທັງເບິດເລີຍ. ແຕ່ວ່າພວກເຮົາບໍ່ໝັ້ນໃຈ ນີ້ ກໍເລີຍວ່າພໍ່ນັ່ງແມ່ມັ່ງ ອອກຊື່ມັ່ງ ອັນນັ້ນ ແລ້ວຫຼານຊິໄດ້ບໍ່ ຫຼານຊິບໍ່ໄດ້ ມັນຍັງມາຖາມອີກຢູ່ເດ້. ໂອ້ຍ ໄດ້ບໍ່ໄດ້ ມັນເຮັດເອົາຂອງມັນຕົວະ ບໍ່ເຮັດເອົາຂອງມັນກໍສ້າງຮວນໄປຫຍັງເນາະ. ນັ້ນແຫຼະ ແມ່ນສົມມຸດພໍ່ແມ່ຕາຍແລ້ວ ມາລວມກັນ ເຜົາແລ້ວປຶບ ໄປເຮັດໃຜເຮັດມັນເລີຍ ບໍ່ມາລວມກັນ ຊິທຳບຸນເປັນປະເພນີແບບບຸນແຈກເຂົ້າ ທາງຊິເອີ້ນແຈກເຂົ້າ ທາງພຸ້ນເຂົາອາດຈະເອີ້ນບຸນ 100 ວັນ ຫຍັງກໍວ່າໄປແລ້ວແຕ່. ແມ່ນບໍ່ເຮັດແນວນີ້ເລີຍ ແຕ່ວ່າເຮັດໄປໃຜໄປມັນ ມັນກໍແລ້ວໄປເລີຍຢູ່ເດ້ລະ ເຂົ້າໃຈບໍ່ລະ? ແຕ່ວ່ານີ້ ໂອ້ ຢ້ານບ້ານບ້ານເມືອງວ່າຊັ້ນ ພໍ່ແມ່ປູ່ຍ່າເຮັດມາ ຂອງບາງຢ່າງເຮົາກໍພິກແພງເອົາແດ່. ແຕ່ກີ້ເອົາຄວາຍໄຖນາ ດຽວນີ້ຍັງເອົາລົດໄຖນາເດ້ລະ ກໍຄືບໍ່ເອົາຄວາຍຄືເກົ່າຊັ້ນ. ຖ້າວ່າພໍ່ແມ່ພາເຮັດມາ ແມ່ນບໍ່? ກໍຄືບໍ່ເອົາຂີ້ງົວຂີ້ຄວາຍໄປທາລານ ໄປຫາບເຂົ້າມາ ໄປເຮັດລ້ອມເຂົ້າຄືເກົ່າ ກໍຄືເອົາລົດກ່ຽວບັດນີ້ ກໍຄືບໍ່ເຮັດຕາມພໍ່ແມ່ພາເຮັດມາຊັ້ນ. ເນຍ ອັນແນວຈັ່ງຊີ້ກໍຍັງພິກແພງແປງໄປໄດ້. ນັ້ນແຫຼະ ຖືວ່າມັນຫ່າງໄກຫຼາຍກັບຄວາມຈິງ. ຕັ້ງແຕ່ກີ້ພໍ່ແມ່ພາຍ່າງໄປໄຮ່ໄປນາເດ້ລະ ລ້ຽງງົວລ້ຽງຄວາຍເດ້ລະ. ດຽວນີ້ຄືຂີ່ລົດໄປໂລດ. ແຕ່ກີ້ພໍ່ແມ່ພາຕື່ນແຕ່ເດິກໆພຸ້ນ ຕີ 3 ຕີ 4 ໄປນາລະ. ດຽວນີ້ແມ່ງ 3 ໂມງ 4 ໂມງເຊົ້າກໍຍັງບໍ່ທັນໄດ້ລຸກຢູ່ ໄປກໍຂີ່ລົດໄປເນາະ ກໍເຮັດຄືເກົ່າຊະທີລະ. ບັດນີ້ຈັ່ງຊີ້ ຄັນບໍ່ຄິດພໍ້ເນາະ ເອົາໄປທຽບເອົາຕົວະ. ນັ້ນແຫຼະ ງານໃດກໍຊ່າງ ບາດນີ້ຂຶ້ນຊື່ ຊິໃຊ້ຊື່ຄຳວ່າບຸນເດີ້ ບຸນພະເວດ ບຸນກະຖິນ ໃຊ້ຊື່ຄຳວ່າບຸນເດີ້ ບຸນເຮັດຜ້າປ່າ ບຸນແຈກເຂົ້າ ບຸນຫຍັງກໍແລ້ວແຕ່ ຖ້າມີເຫຼົ້າຂຶ້ນມາຕັດປຶບ ບໍ່ເປັນ. ເຂົ້າໃຈບໍ່ລະ? ເຫຼົ້າ ການຂ້າສັດ ມີມະຫໍລະສົບຄົບງານໃດໆທັງສິ້ນ ບໍ່ເປັນ ບໍ່ເປັນບຸນ ເປັນບາບ. ພວກນີ້ຊິໄປບຸນແນວໃດ? ມັນເຂົ້າເຖິງຈິດເຖິງໃຈ ມັນເຂົ້າເຖິງຄວາມສະຫງົບຢູ່ບໍ່? ມັນມີແຕ່ຄວາມເຮົາຮ້ອນ ແລະ ກັງວົນເດ້ນະ. ຈາກໜັງພຸ້ນ ຈິດໃຈມັນກໍເຮົາຮ້ອນໄປກັບໜັງ ໂມໂຫໂທໂສຢູ່ກັບໜັງ ຫຼືດີໃຈຢູ່ກັບໜັງ ໜັງໂປ້ຄັກໆ ບາດນີ້ບໍ່ສະຫງົບເລີຍເນາະ. ໝໍລຳພຸ້ນກໍມັນກໍໄປພໍໃຈນຳຂາຂາວພຸ້ນເດ້ບາດນີ້. ພວກຜູ້ຍິງກໍອິດສາ ນຳເຕັ້ນດີເຕັ້ນງາມ ເຫັນເຂົາໄປເອົາເງິນໃຫ້ ຢາກສູນໃຫ້ຜົວ ໃຫ້ລູກຫຼານເຈົ້າຂອງ ເບິ່ງດູບັກຫ່ານັ້ນ ວ່າເດ້. ພຸ້ນນະ ມັນຊິບຸນຕິໝ່ອງຫັ້ນ ມັນຊິບຸນເດ້ນັ້ນນະ. ນີ້ກໍເຄື່ອງມະຫໍລະສົບເພິ່ນແຫ່ອ້ອມບ້ານອ້ອມເມືອງ ຕີກັນ ຢາຍໄປຂັບຖີບຢູ່ສຸດທາງ ຂ້າກັນກໍມີ. ແມ້ກະທັ່ງວ່າບຸນບວດ ກໍຍັງມີເຫຼົ້າມີຢາ ຈັດງານບັກໃຫຍ່ ເອີ້ນແຂກຜູ້ມີກຽດທັງຫຼາຍແຫຼ່ມາຈັ່ງຊີ້ ບໍ່ເປັນບຸນ ບໍ່ໄດ້ບຸນ ໄດ້ບາບ. ບາບແປວ່າຫຍັງ? ເຮົາຮ້ອນກັງວົນ ເຮົາຮ້ອນກັງວົນ ບໍ່ໄດ້ເກີດຄວາມສະຫງົບເຢັນພາຍໃນໃຈຈັກເມັດ. ມັນຊິເປັນມາແຕ່ທາງໃດດຽວນີ້? ເຮັດຈັ່ງໃດລະ? ບ້ານເມືອງກໍພາເຮັດ ຈັ່ງຊັ້ນແຫຼະບາດນີ້. ນັ້ນແຫຼະ ແຕ່ເລື່ອງຈັ່ງຊີ້ ບໍ່ທັນໄດ້ເຂົ້າໃຈອີ່ຫຍັງຢູ່. ສຳລັບເລື່ອງ ບາດນີ້ ພວກພໍ່ແມ່ຕາຍ ຫຼື ຍາດຕາຍ ຫຼື ໃຜຕາຍກໍຊ່າງ ຄືເຮົາກໍເຮັດໃຫ້ເຫັນເປັນຕົວຢ່າງແລ້ວ. ຄົນບໍ່ຈຳເປັນຕ້ອງໄປສວດຫຍັງກໍໄດ້ ບໍ່ຈຳເປັນຕ້ອງສວດ. ຖ້າມີຄວາມວ່າ ລໍກ່ອນເດີ ຖ້າກ່ອນເດີ ຍາດຢູ່ກຸງເທບ ຍາດຢູ່ຈັງຫວັດນັ້ນ ບ້ານນີ້ ບ້ານນີ້ ລໍມາກ່ອນ ຂໍໃຫ້ເຫັນໜ້າເປັນຄັ້ງສຸດທ້າຍແດ່. ມາຄົບແລ້ວເດີ ນີ້ກໍຈູດໂລດ ເຜົາເລີຍ. ບໍ່ຈຳເປັນຕ້ອງວ່າຕ້ອງເອົາພະມາສວດເທົ່ານັ້ນອົງເທົ່ານີ້ອົງດອກ. ມັນບໍ່ໄດ້ບຸນຕອນພະມາສວດເດ້. ເຜົາໂລດ. ເຂົາບຸນຫຼືບາບ ນະລົກຫຼືສະຫວັນ ເຂົາເຮັດໄວ້ຕອນເຂົາມີຊີວິດຢູ່. ມັນບໍ່ມາໄດ້ຕອນນີ້ເດ້. ມັນບໍ່ມາໄດ້ຕອນອັນ ເອົາສົບໄວ້ 3 ມື້ 4 ມື້ 7 ມື້ ບາງຄົນເສຍເງິນເສຍທອງໄປ 200,000 300,000 400,000 ຢືມມາ ຜູ້ບໍ່ມີກໍເລີຍ ຜູ້ຢູ່ເຮືອນນັ້ນແຫຼະ ຄືວ່າແມ່ຕາຍຢູ່ເຮືອນນັ້ນແຫຼະ ຕັ້ງໄວ້ໃນຫັ້ນແຫຼະ ກໍຜູ້ຢູ່ເຮືອນນັ້ນເດ້ໜັກກວ່າ ອັນພີ່ນ້ອງແທ້ໆກັນນັ້ນ ບໍ່ໄດ້ຫົວຊາປານໃດເດ້. ນີ້ຄວາມຈິງອັນໜຶ່ງທີ່ເຂົາເປັນມາ ມັນໄດ້ມູນແມ່ ມັນໄດ້ມູນພໍ່ ແມ່ນບໍ່ລະ? ໄປຈັ່ງຊັ້ນເດ້. ເລີຍບໍ່ໄດ້ຫົວຊາວ່າຊິເອົາເງິນມາຊ່ອຍກັນ. ແຕ່ກໍພວກເຂົາພາເຮັດຈັ່ງຊີ້ ຊາວບ້ານພາເຮັດ ເອົາສົບໄວ້ເທົ່ານັ້ນຄືນເທົ່ານີ້ຄືນ ວັນຄະລຳເຜົາບໍ່ໄດ້ ວັນຈັນວັນອັງຄານເຜົາບໍ່ໄດ້ 8 ຄ່ຳເຜົາບໍ່ໄດ້ 15 ຄ່ຳເຜົາບໍ່ໄດ້ ໂອ້ ສາລະພັດ ແລ້ວແຕ່ເຂົາຊິຫາແນວມາວ່າ. ບັດນີ້ຍັງມີການຫຼິ້ນການພະນັນໃສ່ໃນຫັ້ນອີກ ມັນບໍ່ໄດ້ເປັນຈັກເມັດນັ້ນນະ. ກິນເຫຼົ້າເມົາຢາຖົກຖຽງກັນຢູ່ໃນຫັ້ນກໍມີ ພີ່ນ້ອງຜິດກັນຕີກັນກໍມີ ພວກມາໃນງານນັ້ນກັນກໍມີ ໄປເຝົ້າສົບເຝົ້າເສີບຫຍັງ ເຝົ້າຫຍັງຢູ່ຫັ້ນ ດຽວນີ້ ຖ້າຄົບກັນແລ້ວປຶບນະ ພາກັນເອົາໄປເຜົາໂລດ ຈັກວ່າໂດນມັນ 200,000 300,000 ຜູ້ເປັນເຈົ້າຂອງເຮືອນນັ້ນ ມັນໄປຢືມເງິນມາພໍແຮງເດ້ ມັນທຳມະດາເດ້ນັ້ນ. ນັ້ນແຫຼະ ກໍຄຸຍກັນຊະຕິ ກັບພີ່ກັບນ້ອງເຈົ້າຂອງເອງ ຄືວ່າ ສົມມຸດວ່າ ເອົາ ພໍ່ຕາຍຈັ່ງຊີ້ ໂທຫາກັນແລ້ວ ຍາດນັ້ນນີ້ມາ ຢ່າເພິ່ງເຜົາເດີ ກູໄປຮອດກ່ອນ ກໍໄປຮອດແລ້ວປຸບປັບກໍເອົາເຜົາ ໄປຕິດຕໍ່ເມນໝ່ອງໃດໝ່ອງໜຶ່ງໄວ້ ກໍຕິດຕໍ່ໄປຊັ້ນຕົວະ ສວດຫຼືບໍ່ສວດກໍຊ່າງ ເອົາເລີຍໂລດ ຢາກວ່າລະ ຜູ້ໃດວ່າຍາກມາເຜົານຳຫຼວງພໍ່ນີ້ ມັນບໍ່ໄດ້ຍາກເດ້ ບໍ່ໄດ້ໃຫ້ໄປເສຍເງິນພະບາດເດ້ລະ ບາດໜຶ່ງກໍບໍ່ໄດ້ເສຍ ເຫັນບໍ່ ທີ່ເຮັດຢູ່ເດ ຍາດກໍມາບໍ່ທັນ ບໍ່ໄດ້ເຫັນຊ້ຳ ເຫັນແຕ່ຂີ້ເຖົ່າ ເຫັນແຕ່ຂີ້ເຖົ່າຫັ້ນຕົວະ ຈັ່ງຊັ້ນເດ້ລະ ໄໝ້ເດ້ລະ ບໍ່ມາກໍເລີຍເນາະ. ເອົາ ເພິ່ນກໍເຮັດງ່າຍແທ້ ໂອ້ຍ ຖ້າຢາກຍາກກໍໄປເຮັດຢູ່ບ້ານເຈົ້າ ຍາກແນ່ນອນ ຖ້າໄປເຮັດຢູ່ບ້ານເຈົ້າ. ໂອ້ຍເນາະ ສູກູຍາກ ໂອ້ຍເນາະ ສູກູບໍ່ມີເງິນ ໄປທາງນີ້ເບິດນັ້ນແຫຼະ. ນັ້ນແຫຼະ ປະເພນີບາງຢ່າງ ຖ້າມັນປັບໄດ້ກໍປັບອອກ ເອົາແຄ່ຍາດໆມາ ມາວ່າ ເອົ້າ ພ້ອມແລ້ວເນາະ ເຮົາໄປ ຖ້າຊິໄປເຜົາວັດນັ້ນກໍໄປຕິດຕໍ່ເພິ່ນ ເອົາຈັກບາດຄ່າເມນ ສວດກໍສວດເທື່ອດຽວຊະ ຖ້າຢ້ານມັນນັ້ນຂາດປະເພນີຫຼາຍ ສວດຫຼືບໍ່ສວດມັນກໍບໍ່ໄດ້ກ່ຽວກັບຄົນຕາຍເດ້ ຄົນເປັນໄດ້ຟັງຢູ່ນັ້ນນະ. ກຸສະລາທຳມາ ເຖິງເວົ້າກັນກຸ້ມມິ້ມມຸ້ມມິ້ມຢູ່ ຈັກຊິແມ່ນຫຍັງ ຄວາມໝາຍກໍບໍ່ຮູ້ເນາະ. ແລ້ວຈັ່ງວ່າຫ່າງໄກ ຫ່າງໄກ ຄັນຈະເວົ້າເລື່ອງນິບພານຈັ່ງຊີ້ ໂອ້ຍ ແລ້ວກັນເລີຍ ຕັ້ງແຕ່ແຄ່ນີ້ກໍຍັງບໍ່ຮູ້ເລື່ອງຢູ່ ນັ້ນແຫຼະ. ສົມມຸດວ່າຢູ່ສະກົນນະຄອນ ໜອງຄາຍ ຢູ່ກຸງເທບກໍຊ່າງ ຖ້າສວດຢູ່ໝ່ອງອື່ນມັນແພງແມ່ນບໍ່? ເໝົາລົດມາໂລດເນາະ ມາຫາຫຼວງພໍ່ນີ້ ຢ້ານເຂົາວ່າ ໂອ້ຍ ລົດສົ່ງສົບມູນລະນິທິຕ່າງໆກໍມີຕົວະ ເສຍມາດຳໝື່ນດຳ 20,000 ດີກວ່າພວກເຈົ້າໄປເສຍຢູ່ອັນ 200,000 300,000 ພຸ້ນຕົວະ ມາຫາຫຼວງພໍ່ນີ້ ບໍ່ເອົາເງິນດອກ ພະຢູ່ນີ້ກໍສວດເກັ່ງຄັກ ບໍ່ຕ້ອງຫ່ວງດອກນາ ຮັ່ງບໍ່ສວດ ເອົາມາແລ້ວບໍ່ ຂຶ້ນໃສ່ເຕົາ ເຕົາເຜົາ ຊິຍາກຫຍັງ? ນ້ຳມັນມີບໍ່? ໃສ່ຖ່ານຫຼືຍັງ? ເອົານ້ຳມັນໂຊລາມາເທລົງໄປ ປິດ ຈູດຊະ ຈົບ ຈະໄປເສຍຫຍັງ? ຟັງໄວ້ເດີ ເຈົ້າຊິຢູ່ສຸລິນ ສີສະເກດ ຫຼືເຈົ້າຊິຢູ່ກຸງເທບ ໂອ້ ບາງໝ່ອງ 200,000 300,000 ນັ້ນລະ ໂອ້ຍ ລວມເງິນກັນຊະຈັກໝື່ນສອງໝື່ນນັ້ນ ຈ້າງລົດເຂົາມາ ມານີ້ ຊິເຜົາໃຫ້ເບິ່ງ ມັນຊິໄໝ້ຢູ່ບໍ່? ຈັ່ງຊັ້ນຕົວະ ຄຸຍກັນຊະຕິກັບພີ່ນ້ອງເຈົ້າຂອງ ມັນເປັນເລື່ອງຂອງໃນວົງຍາດພີ່ນ້ອງຕະກູນເຈົ້າຂອງເອງ ຖ້າສົມມຸດວ່າພໍ່ແມ່ກໍເລີຍ ສົມມຸດວ່າຫຼານໆ ເຫຼນໆ ຫຼອນໆ ກໍເລີຍ ເຜົາແມ່ງເບິດແລ້ວ ຢູ່ນີ້ຍາກຫຍັງ? ເຮົາກໍເອົາຂີ້ເຖົ່າໄປເປັນປຸຍຕົວະເນາະ ນັ້ນແຫຼະ ແນວເຮົາໄດ້ກໍໄດ້ປຸຍ ເຮົາກໍໄປໂຮຍໄປຕາມເງົາໄມ້ຫັ້ນເດຊັ້ນ ຊັ້ນແຫຼ້ວ. ໂອ້ ມັນແມ່ນຄວາມເດ້ ເດີ ໃຜກໍດີ ເອົາ ພວກນັ້ນຢູ່ແມ່ງຊຽງໃໝ່ພຸ້ນລະວ່າ ຖາມລົດເຂົາ ເຂົາໄປໃຫ້ບໍ່? ເອົາ 20,000 ຈັ່ງຊີ້ ເອົາມາໂລດ ຖ້າຈັດຢູ່ຫັ້ນໝົດ 200,000 ພຸ້ນແໝ ເອົາ 20,000 ເນາະ. ເອົາ ຫຼວງພໍ່ມາເຜົາອັນນີ້ໃຫ້ແດ່ນີ້ ໂທຕິດຕໍ່ແອດມິນເຂົາມາຕົວະ ວ່າຊິເອົາສົບມາເຜົາເດ້ ມາຈາກຊຽງໃໝ່ຊຽງລາຍ ແມ່ນວ່າຊັ້ນ. ຕຽມໄວ້ ຕຽມໃຫ້ລຽບຮ້ອຍແລ້ວ ມາຮອດປຶບ ເອົາສົບໃສ່ຖິ້ມໄວ້ປຶບ ພວກເຈົ້າເມືອນຳລົດເລີຍກໍໄດ້ ເມືອນຳລົດໂລດ ເມືອນຳລົດມາສົ່ງຫັ້ນແຫຼະ ເຮົາເຜົາຢູ່ນີ້ແຫຼະເຮົາ ເຮົາກໍເອົາຂີ້ເຖົ່ານັ້ນແຫຼະ ໄປໄວ້ ຈະເຮັດປຸຍ. ມັນບໍ່ໄດ້ກ່ຽວກັນເດ້ກັບຊິໄປນະລົກສະຫວັນໝ່ອງໃດ ມັນກ່ຽວຕົງທີ່ແບບເຂົາເຮັດໄວ້ຈົນຊິນ ຕອນທີ່ເຂົາມີຊີວິດແລ້ວເດີ. ເອົາ ຄິດເບິ່ງດີໆເດີ ແມ່ນຫຼືບໍ່ແມ່ນເດີ. ຖ້າເຜົາຢູ່ບ້ານ ແໝ ກູເບິດ 400,000 500,000 ເບິດ ຢ່າງຕ່ຳກໍແສນກວ່າ ອັນກວ່າມັນເປັນປາຍນະ ເໝົາລົດຈັກໝື່ນໜຶ່ງ ໄປຫາຫຼວງພໍ່ກໍໄດ້ເດ້ລະເນາະ. ເອົາເວົ້າຄວາມຈິງເດ້ນີ້ ເອົາມາລອງເບິ່ງແມ້ ເຜົາແມ່ງອີ່ຫຼີນີ້ແຫຼ້ວເນາະ ຕາສິນ ຫຼືເຜົາຕາສິນເປັນຕົວຢ່າງຊະເນາະ. ກໍແຖວເຮັດໃຫ້ເບິ່ງແລ້ວຕົວະ ນະ ຄຸຍກັນສະເພາະໃນຄອບຄົວເຈົ້າຂອງ ນີ້ງ່າຍໆ ມັນເປັນ ຊຸມື້ນີ້ແພງເດ້ ຟັງເຂົາເວົ້າກັນ ເຂົາຊິຈັດພວກ ອສມ ຫຼືອີ່ຫຍັງໃນໝູ່ບ້ານນັ້ນແຫຼະ ເຊົ່າເຕັນເທົ່ານີ້ ໂຕະ ແລະ ເຕັນ ແລະ ອີ່ຫຍັງຕ່າງໆ ໃນການບໍລິການ ຕະຫຼອດທັງໂຄສົກເປັນຜູ້ເວົ້ານັ້ນ ເຂົາຈັດເອົາເທົ່ານັ້ນໝື່ນ ເທົ່ານີ້ໝື່ນເດ້ ແມ່ນບໍ່ລະ? ຈັ່ງຊັ້ນແລ້ວ ບາດນີ້ພວກບໍ່ຮູ້ຈັກຫຍັງກໍວ່າ ອີ່ຫຍັງ ອຸ້ຍ ວັນອັງຄານເຜົາບໍ່ໄດ້ເດ້ ດຽວໄລ່ເບິ່ງກ່ອນ ໄລ່ເບິ່ງ ໂອ້ ເອົາໄປມື້ພຸ້ນເນາະ ເອົາໄປວັນເສົາເນາະ ພຸ້ນ ສົບຢູ່ສີ່ມື້ ຫ້າມື້ ຫົກມື້ ເຈັດມື້ ຜູ້ນັ້ນຜູ້ນີ້ກໍມາແລ້ວ ມາກິນແລ້ວບາດນີ້ເນາະ ເຈົ້າກໍຕ້ອງໄດ້ລ້ຽງເຂົາເປັນທຳມະດາຕົວະ ຖ້າເຂົາມາແໝ ແມ່ນບໍ່ລະ? ບາງພວກກໍມາຖາມກິນເຫຼົ້າ ແມ່ນບໍ່ຊັ້ນ? ບາງພວກກໍມາຖາມນັ້ນນີ້ສາລະພັດແນ່ລະ ເອົ້າ ເຮັດໄປ ວ່າເດ້ ນັ້ນແຫຼ້ວ ໂອ້ຍ ມັນບໍ່ໄດ້ເສຍແພງປານນັ້ນດອກ ຢູ່ນີ້ເສຍແຕ່ຄ່າລົດ ອັນນີ້ເຮົາຊິທຳອະສຸພະກຳມະຖານເອົາເອງດອກ ຖ່ານເຮົາກໍຫາຊື້ໄວ້ຫຼາຍຢູ່ດອກ ຖ່ານ ແລ້ວເຕົາເຮົາກໍຊິ ກໍໃຫ້ຄຳພູນມັນໄປຫາເຫຼັກມາເຊື່ອມມາເຮັດເອົາຢູ່ດຽວນີ້ນາ ແລ້ວວ່າເຮັດໃຫ້ເບິ່ງໜ້າ ນັ້ນແຫຼະ ຄຳວ່າຄົນຕາຍຂາຍຄົນເປັນ ຄົນເປັນຂາຍເຈົ້າຂອງແຫຼະ ບໍ່ແມ່ນຄົນຕາຍດອກ ຄົນຕາຍແລ້ວມັນແລ້ວແລ້ວ ຢາກວ່າລະ ພວກເຈົ້າພາກັນໄປຄິດແບບນັ້ນເອົາ ນະ ບຸນຫຼືບາບເຮັດໄວ້ຕອນທີ່ມີຊີວິດຢູ່ ບໍ່ໄດ້ກ່ຽວກັບແບບນັ້ນ ແມ້ກະທັ່ງການທຳບຸນອຸທິດຜົນທານບຸນກຸສົນກໍດີ ຖ້າເວົ້າຄຳວ່າບຸນນີ້ ມັນຢາກວ່າມັນຊັດເຈນກວ່ານັ້ນ ບຸນຄືຄວາມສົງບເຢັນພາຍໃນຈິດໃຈຕົວເອງ ກໍເອີ້ນວ່າການຜົນທານ ກໍເລີຍເວົ້າຈັ່ງຊີ້ຊະ ຜົນທານ ການທຳທານ ທານບຸນກຸສົນກຳດີ ໄປ ຜົນທານບຸນກຸສົນກຳດີ ເຂົາເຈົ້າລວມລວບວ່າບຸນ ແຕ່ວ່າບຸນໃນຄວາມໝາຍຂອງເຮົາຈິງໆ ຄືຄວາມສະຫງົບເຢັນພາຍໃນໃຈຕົວເອງ ຄືຄວາມສະບາຍໃຈ ບໍ່ເຮົາຮ້ອນ ບໍ່ກັງວົນ ບໍ່ສົງໄສໃດໆທັງສິ້ນ ເປັນເດ້ຄຳວ່າບຸນຂອງເຮົາ ແມ້ກະທັ່ງຄຳວ່າພະຂອງເຮົານີ້ ເຮົາເອົາໂສດາຂຶ້ນໄປພຸ້ນເດ້ ເຮົາບໍ່ໄດ້ໝາຍເອົາແຄ່ວ່າຫົ່ມຜ້າເຫຼືອງ ແຕ່ວ່າບາງທີເວົ້າອອກໄປນັ້ນກະ ຄືໃຫ້ມັນເຂົ້າໃຈງ່າຍຊື່ໆເດ້ ເຮົາບໍ່ໄດ້ໃຫ້ຄວາມໝາຍງ່າຍໆປານນັ້ນເດ້ ລັກສະນະນັ້ນແຫຼະ ສ່ວນມາກເວົ້າໝູ່ພິກສຸສົງເຮົາ ສ່ວນພະຫຼືບໍ່ພະ ມັນບໍ່ມີຜູ້ໃດໄປຕັດສິນໃຜໄດ້ດອກ ເຂົາຮູ້ໃນຕົວເຂົາເອງ ບັນລຸທຳຂັ້ນນັ້ນຂັ້ນນີ້ ເຂົາຮູ້ໃນຕົວເຂົາເອງ ແຕ່ວ່າຜູ້ຮູ້ໄມ່ພູດເດ້ ຮູ້ຈັກບໍ່ລະ? ຜູ້ພູດນະໄມ່ຮູ້ສຶກຕົວອະໄລເລີຍ ຈັກບໍ່ລະ? ທີ່ວ່າອັນບັນລຸນັ້ນບັນລຸນີ້ ຜູ້ຂ້າເປັນອັນອະນາຄາມີແລ້ວເດ້ ຜູ້ນີ້ເປັນອັນໂສດາບັນ ສະກິທາຄາມີເດ້ ເປັນພະອະລະຫັນເດ້ ໂອ້ ແລ້ວຊາດນັ້ນ ມັນບໍ່ໄດ້ຮູ້ຈັກຫຍັງລະອັນ ມັນບໍ່ມີຄຳມາທຽບດອກນະ. ຖືວ່າເຮົາບໍ່ໄດ້ໄປຢືນຢັນຕັດສິນວ່າຜູ້ນັ້ນບັນລຸອັນນັ້ນເດີ ບັນລຸອັນນີ້ເດີ ເວົ້າເປັນກາງໆໄປ ກໍໄປທຽບເອົາເອງ ຕົວະ ຜູ້ໃດຢາກຕັດສິນນະ ໄປທຽບເອົາເອງ. ຫາຍສົງໄສຊະ ພວກຖາມວ່າ ນິມົນພະມາທຳທານຢູ່ເຮືອນເຈົ້າຂອງເອງ ແລ້ວອຸທິດຜົນທານບຸນກຸສົນກຳດີທີ່ເຈົ້າຂອງເຮັດໄວ້ໃຫ້ກັບພໍ່ກັບແມ່ນັ້ນໄດ້ບໍ່? ໄດ້. ພວກເຈົ້າກໍເຮັດແຕ່ພີ່ນ້ອງພວກເຈົ້ານັ້ນແຫຼະ ຫຼືວ່າ ຫຼືແມ້ກະທັ່ງວ່າບໍ່ມົນມາບ້ານເຈົ້າຂອງ ເຮືອນເຈົ້າຂອງກໍຊ່າງ ໄປເຮັດຢູ່ວັດ ເຮັດສະເພາະຄອບຄົວເຈົ້າຂອງເອງ ສະເພາະເຮືອນເຈົ້າຂອງເອງ ຫຼືໂດຍສະເພາະລຳພັງຕົນເອງ ນັ້ນກໍເປັນການສະແດງຄວາມກະຕັນຍູແດ່ບິດາມານດາແລ້ວ ຫຼືທຳບຸນອຸທິດໃຫ້ແກ່ໝູ່ຍາດໆເຈົ້າຂອງໄດ້ແລ້ວນະ ບໍ່ໄດ້ວ່າແຕ່ມານດາບິດາ ຍາດໆກໍໄດ້ແລ້ວ ໝູ່ພວກເພື່ອນຝູງກໍໄດ້ແລ້ວນະ ມາຊຸມື້ຊຸມື້ ຫຼືບໍ່ຊຸມື້ກໍວ່າດອກ ກໍແລ້ວແຕ່ໄດ້ຈັງຫວະໃດກໍໄປຕາມນັ້ນ ແຕ່ວ່າຢ່າໃຫ້ມັນມີເຄື່ອງຂ້ອງ ໜຶ່ງ ເມື່ອທຳທານ ຫຼື ທຳບຸນຫຍັງກໍຢ່າຂໍ ນີ້ ຖ້າເຮົາໄປຂໍ ເຮົາໄປແລກ ມັນບໍ່ໄປ ຕັນຫາຂອງເຈົ້າຂອງເອງຫຼັ່ງເອົາໄວ້ແລ້ວ ມັນອຸທິດບໍ່ໄປ. ໃຫ້ສ່ວນທານ ໃຫ້ສ່ວນບຸນບໍ່ໄປ ເພາະເຈົ້າຂອງເອົາແລ້ວ ຈັກວ່າລະ ນີ້ຕົວໜຶ່ງ. ພວກເຈົ້າເອົາຮ້ອຍແລກລ້ານ ຄືເຮົາເອົາໄປແລກລ້ານ ເຫັນບໍ່? ໄດ້ມາຢູ່ເດ້ລະນີ້ ໄດ້ຢູ່ແຕ່ເກົ່າຫົວລ້ານ ເອົາຮ້ອຍໄປແລກລ້ານ. ອັນນີ້ຊິບອກວ່າຢ່າເອົາຮ້ອຍໄປແລກລ້ານ ໄປຊື່ໆ ເຮັດໄປຊື່ໆນັ້ນແຫຼະ ບໍ່ໄດ້ຫວັງຜົນຫຍັງນະ. ຈັ່ງວ່າເລື່ອງສ່ຳນີ້ເຮົາກໍຍັງສົງໄສນັ້ນນີ້ນີ້ຢູ່ ຈັກຊິສົງໄສໄປອີ່ຫຍັງ. ກໍຄືວ່າລະວ່າ ເຂົາບໍ່ໄດ້ມາໃສ່ໃຈຄືເຮົາເນາະ. ກໍຊິເວົ້າເລື່ອງປະຕິບັດທຳທີ່ມັນ 30 ປີເລີຍ ແຕ່ເຮົາເຮັດມາ ຜິດຫຼືຖືກ ອັນນັ້ນອັນນີ້ ມັນກໍຈົນກວ່າວ່າມັນກໍແຄ່ນັ້ນແຫຼະ ມັນພໍແຮງຢູ່ເດ້. ໂອ້ຍ ຊິເວົ້າວ່າປະຕິບັດ ຫຼືວ່າຮຽນຮູ້ຈັ່ງຊີ້ ຮຽນຮູ້ ຮຽນຮູ້ ຮຽນຫຼົງ ແຕ່ເປັນເດັກນ້ອຍພຸ້ນເດ້ລະ ແຕ່ບວດເຂົ້າມາບໍ່ໄດ້ທ່ອງອີ່ຫຍັງປານໃດເດ້ ເພາະວ່າມັນໄດ້ແຕ່ເປັນເດັກນ້ອຍແລ້ວ ໄດ້ແຕ່ທັນເຂົ້າໂຮງຮຽນພຸ້ນເດ້ ອັນສ່ຳເຂົາເຈົ້າສວດໃນບ້ານເຂົາ ຄົນທາງພຸ້ນເອີ້ນວ່າຕັ້ງມົງຄົນ ຫຼືຕັ້ງບຸນຄຸນ ເຂົາເຈົ້າວ່າ ເຮັດບຸນບ້ານ ແຕ່ສວດນັ້ນສວດນີ້ ສວດໄດ້ເບິດນັ້ນແຫຼະ. ມາເພີ່ມເຕີມເອົາຂອງທີ່ວ່າປາຕິໂມກ ທີ່ພວກນີ້ໜຶ່ງໄດ້ມາເພີ່ມເຕີມເອົາ ເພາະວ່າມັນບໍ່ແມ່ນແນວໄດ້ຍິນງ່າຍໆ. ເຂົາເຈົ້າລົງເປັນປັກ ລົງເປັນນັ້ນ ນັ້ນ ນີ້ທ່ອງກັບຄາວດຽວໜຶ່ງເດ້ລະ ສາສ່ຳນັ້ນໜຶ່ງ ແຕ່ວ່າບໍ່ທ່ອງ ດຽວນີ້ບໍ່ໄດ້ຫຍັງຈັກຢ່າງແລ້ວ ລືມເບິດ ແລ້ວກໍບໍ່ເປັນຫຍັງພ້ອມ ບໍ່ຮູ້ຫຍັງນຳ ລອງຜິດລອງຖືກ ກໍຄືເວົ້າໃຫ້ຟັງຢູ່ດອກ ເວົ້າມາເລື້ອຍໆຢູ່ດອກ 3 ປີ 4 ປີ ຈັ່ງຊີ້ ກໍໄປຮູ້ໄປເຫັນນັ້ນໆນີ້ໆ ທັງທີ່ບໍ່ຮູ້ເລີຍຫຍັງ ບໍ່ຮູ້ອີ່ຫຍັງລະ ແຕ່ວ່າເຮັດໄປຕາມນັ້ນ ມັນກໍເປັນໄປຕາມນັ້ນ ມັນມາຮູ້ຊື່ມັນທີຫຼັງຊື່ ຈັ່ງມາສຶກສາອ່ານພະໄຕປິດົກ ຈັ່ງມາເບິ່ງວິສຸດທິມັກມັ່ງ ນັ້ນນີ້ມັ່ງ ເຂົ້າມາແລ້ວຈັ່ງໄປທຽບເອົາສິ່ງທີ່ຕົວເອງຜ່ານມາຊື່ໆ ນັ້ນແຫຼະ ຮຽນຮູ້ຮຽນຫຼົງ ຕະກີ້ກໍເລີຍຢູ່ຫັ້ນແຫຼະ. ດຽວນີ້ກໍຈັກຫຼົງຈັກຮູ້ລະ ບໍ່ວ່າອັນໃດເປັນປະໂຫຍດ ອັນໃດເປັນປະໂຫຍດຕໍ່ຜູ້ຄົນ ຕໍ່ສັບພະສັດທັງຫຼາຍ ເຮັດອັນນັ້ນແຫຼະນະ ເຮັດນີ້ ອັນໃດເປັນປະໂຫຍດຕໍ່ສັບພະສັດ ຄືລວມເບິດເລີຍລະ ໝູໝາກາໄກ່ ຄົນນີ້ ສັບພະສັດເບິດ ເປດຜີຫຍັງຕ່າງໆ ກໍຊ່າງເຖາະ ສັດເບິດນະ ອັນໃດມັນເປັນປະໂຫຍດ ເຮັດອັນນັ້ນ ເຮັດໂດຍບໍ່ຢາກໄດ້ຫຍັງ ບໍ່ເອົາຫຍັງພ້ອມ ເຮັດໄປຊື່ໆ ທຳເສີຍໆ. ຈັ່ງວ່າມີຊີວິດຢູ່ແຄ່ພຽງເພື່ອຜູ້ອື່ນເທົ່ານັ້ນ. ເຈົ້າຂອງເບິດຄ່າເບິດລາຄາແລ້ວ ບໍ່ມີຄ່າບໍ່ມີລາຄາ ຢາກວ່າເຮັດສະເພາະເພື່ອຜູ້ອື່ນ ບໍ່ໄດ້ຫວັງວ່າຊິເອົາອີ່ຫຍັງ ບໍ່ໄດ້ຫວັງວ່າຊິເປັນອີ່ຫຍັງພ້ອມ. ແລ້ວມັນມີຢູ່ເທົ່ານີ້ ມີຢູ່ເທົ່າ ດຽວເຫັນຮ່າງກາຍອັນນີ້ແຫຼະ ຈັກໜ້ອຍກໍຕາຍ ຢາກວ່າ ມີຫຍັງເດ້ ເຮັດໄປຕາຍໜຶ່ງເດ້ ບໍ່ໄດ້ເຮັດໄປຫຍັງອີກ. ໂອ້ຍ ຖ້າບໍ່ໃສ່ໃຈເຈົ້າຂອງຄັກໆ ມັນບໍ່ຮູ້ ມັນບໍ່ແມ່ນຂອງງ່າຍປານນັ້ນເດ້. ໃສ່ໃຈເຈົ້າຂອງຄັກໆເດ້ ບໍ່ແມ່ນໃສ່ໃຈຜູ້ອື່ນເດ້. ໃສ່ໃຈເຈົ້າຂອງ ໃສ່ໃຈຄວາມຄິດເຈົ້າຂອງ ໃສ່ໃຈຄວາມເຫັນເຈົ້າຂອງ ໃສ່ໃຈອາລົມຄວາມຮູ້ສຶກເຈົ້າຂອງ. ມັນບໍ່ໄດ້ເປັນໄປໃສ່ໃຈຜູ້ອື່ນເດ້. ມັນເຈາະເຂົ້າມາໃນຄວາມຮູ້ສຶກນຶກຄິດເຈົ້າຂອງນີ້ເດ້. ຄຳວ່າປະຕິບັດໃຫ້ຕົວເອງພົ້ນອອກຈາກທຳທັງປວງ. ຈັ່ງຊິໄປເວົ້າເລື່ອງຝຶກກະສິນຈັ່ງຊັ້ນຈັ່ງຊີ້ ໂອ້ຍ ພາສາສ່ຳນັ້ນ ລິດໆເດດໆ ເຮັດມາເບິດແລ້ວລະ. ຫຼົງ ຫຼົງວ່າເຈົ້າຂອງເກັ່ງ ຫຼົງວ່າເຈົ້າຂອງດີ ຫຼົງວ່າເຈົ້າຂອງຮູ້ພ້ອມ. ນັ້ນແຫຼະ ເຮັດມາແບບຫຼົງນັ້ນແຫຼະ ຫຼົງໃນຮູ້ນັ້ນແຫຼະ ນັ້ນແຫຼະ. ແຕ່ວ່າບໍ່ຮູ້ວ່າເຈົ້າຂອງຫຼົງ ຫຼົງໃນຮູ້ ແຕ່ໄມ່ຮູ້ວ່າຕົວເອງຫຼົງ ນັ້ນແຫຼະ. ນີ້ກໍເອົາຄຳເວົ້າມາເວົ້າໃຫ້ຟັງຊື່ໆດອກ. ແລ້ວເຮົາເຮັດມານານ ບໍ່ແມ່ນແຄ່ນີ້ ມານານແລ້ວ ເຮັດຝຶກຫັດຕົນເອງ ທົດສອບທົດລອງອັນນັ້ນອັນນີ້ໄປເລື້ອຍ. ແລ້ວເພາະວ່າຄວາມສົງໄສຕ່າງໆນານາສາລະພັດ ເຮົາກໍເລີຍຕ້ອງພິສູດດ້ວຍຕົນເອງ. ຖ້າເຮົາບໍ່ຮູ້ດ້ວຍຕົນເອງ ເຮົາກໍບໍ່ຍອມ ຈັ່ງຊີ້ນະ. ມັນເລີຍມີແນວເວົ້າຫຼາຍ ມັນເລີຍມີເລື່ອງລາວຕ່າງໆ ມາເວົ້າເພື່ອໃຫ້ເຮົາເປັນເຄື່ອງເຕືອນໃຈຕົນເອງນະ. ຄືເວົ້າເລື່ອງພວກຕາຍກ່ອນອາຍຸ ຫຼືເວົ້າສັບພໍໄດ້ເຂົ້າໃຈງ່າຍໆ ວ່າພວກສຳພະເວສີ ຫຼືເປດບາງຊະນິດ ຊະນິດທີ 11 ແລະ 12 ຄືຈັ່ງເປັນເກລັດຄວາມຮູ້ພິເສດ ທີ່ຫຼາຍໆຄົນເຂົ້າໃຈວ່າ ເວລາເອົາສົບໄປໄວ້ເມນກໍຕາມ ຫຼືເອົາໄປໄວ້ນາ ໝ່ອງໃດໝ່ອງໜຶ່ງທີ່ວ່າເຫັນອັນວ່າວິນຍານຜູ້ນັ້ນຈັ່ງຊີ້ນາ ໄຫ້ນຳຮ່າງເຈົ້າຂອງ ຫຼືຍ່າງອ້ອມເມນຢູ່ກໍວ່າໄປຈັ່ງຊີ້ນີ້ ຄວາມຈິງບໍ່ແມ່ນເດີ ເຂົາສວມຮອຍ ນັກຕົ້ມຕຸນຫຼອກລວງສວມຮອຍ. ເປດຊະນິດສຸດທ້າຍນັ້ນແຫຼະ ມັນສາມາດເຮັດໄດ້ ແປງໄດ້ ກໍສວມຮອຍວ່າເປັນຜູ້ນັ້ນແຫຼະ ເພື່ອຊິໄດ້ເລັ່ງທຳບຸນອຸທິດໃຫ້. ບາງພວກມັນກໍກິນຂອງອຸທິດໄດ້ ຈັກວ່າລະ ກິນຂອງອຸທິດເປັນກິນທານ ກິນພວກເຂົ້ານ້ຳຈັ່ງຊີ້ນະ ຫຼືເສື້ອຜ້າ. ນີ້ຄືອາຫານຂອງເປດຊະນິດນັ້ນ ຫຼືຂອງສຳພະເວສີຊະນິດນັ້ນ. ນີ້ເຂົາສວມຮອຍເດ້ ຕາຍປຸບມັນກໍໄປເລີຍເດ້ ບໍ່ແມ່ນໄປນັ່ງເຝົ້າຢູ່ຫັ້ນ ບໍ່ແມ່ນໄປໄຫ້ວືໆ. ຄືເຮົາເຫັນແຕ່ລະອັນ ແຕ່ລະລາຍການ ເຂົາວ່າ 49 ວັນ ຫຼັງຈາກຕາຍໄປແລ້ວ ວິນຍານໄປຢູ່ໃຫນ ຈັ່ງຊີ້ ເຂົາຍັງບໍ່ຕ້ອງໄປສົນໃຈ ເອົາເຂົ້າມາເດີ ຈັ່ງຊັ້ນ ຫຼື 7 ວັນໄປໃຫນ ຈັ່ງຊີ້. ບາງຄົນກໍເຝົ້າກະດູກຕົວເອງ ບໍ່ແມ່ນ ມັນເປັນການສວມຮອຍ ເໝືອນນັກຕົ້ມຕຸນນັ້ນແຫຼະ ສວມຮອຍຫຼອກລວງ. ຈິດສຸດທ້າຍ ຄວາມຄິດສຸດທ້າຍ ອາລົມສຸດທ້າຍ ກໍເປັນໄປຕາມນັ້ນ ເປັນໄປຕາມທີ່ເຈົ້າຂອງຄິດເຖິງ ກໍອາໄສຕົວນັ້ນເປັນທີ່ຕັ້ງ ເປັນທີ່ຄິດເຖິງ. ໃນຄວາມຄິດ ໃນຄວາມນຶກປຸງແຕ່ງ ກໍ່ເກີດອາລົມແລ້ວ ອາດຈະໄປສະຫວັນກໍໄດ້ ນະລົກກໍໄດ້ ນີ້ຂຶ້ນຢູ່ກັບຄວາມເຄີຍຊິນຂອງເຂົາ. ສ່ວນທີ່ວ່າໄປເຫັນແບບນັ້ນແບບນີ້ ເລື່ອງລຶກລັບແປກໆ ຈັ່ງຊີ້ ເປັນພວກສວມຮອຍ ສຳພະເວສີສວມຮອຍກໍວ່າ ເປດສວມຮອຍກໍວ່າເດີ. ຫຼືຂອງບາງຢ່າງວ່າຖືກຜີຫຼອກ ເປັນຜູ້ນັ້ນຫຼອກ ເປັນຜູ້ນີ້ຫຼອກ ທີ່ມີລິດມີເດດຂຶ້ນມາແດ່ ສາມາດທຳກາຍລະອຽດໃຫ້ກາຍເປັນກາຍຫຍາບໄດ້ ກັບພວກພູມເທວະດາກໍເຮັດໄດ້ ລຸກຂະເທວະດາກໍເຮັດໄດ້ເດີ. ບາງທີກໍເປັນກຸສະໂລບາຍໃນການໃຫ້ຄົນໄປທຳບຸນທຳທານໃຫ້ກໍມີ ເຂົ້າໃຈບໍ່ລະ? ນີ້ເປັນເລື່ອງທີ່ອະຈິນໄຕຢູ່ເດ້ ບໍ່ແມ່ນເລື່ອງຊິເວົ້າໄດ້ງ່າຍໆເດ້. ທີ່ເຮົານຳ ທີ່ເຮົາເຫັນນັ້ນແຫຼະ ທີ່ເຮົາຮູ້ ທີ່ເຮົາເຫັນ ທີ່ມາເວົ້າ ແຄ່ເວົ້າໃຫ້ຟັງເດ້ ຊິເຊື່ອຫຼືບໍ່ເຊື່ອກໍຊ່າງເດ້ ອັນນີ້ເປັນຈັ່ງຊັ້ນຈິງໆ. ຄືຜີອີສຸນັ້ນແຫຼະ ມັນຖືກຂ້າ ຈັກມັນຊິຕາຍຍາມໃດ ບໍ່ແມ່ນຫາກໍຂ້າຕາຍຍາມນີ້ເດ້. ພຸ້ນ ມາຈາກຝັ່ງພຸ້ນລະ ມັນກໍລ່ອງໆລອຍໆ ບໍ່ແມ່ນລອຍໄປຕາມອາກາດເດ້ ລ່ອງໆລອຍໆ. ເວົ້າທຽບງ່າຍໆ ກໍຄືອັນຄົນໄຮ້ບ້ານແໝ ຫຼືໝາຈອນຈັດຈັ່ງຊີ້ແໝ ຊິເຂົ້າໄປສະຖານທີ່ແຫ່ງໃດ ເຂົາກໍໄລ່ໜີໄປຂໍຢູ່ຂໍກິນ ເຂົາບໍ່ໃຫ້ເຂົ້າບ້ານ ເຂົາບໍ່ໃຫ້ເຂົ້າ ແຕ່ວ່າເລື່ອງຂອງໂລກຈິດ ໂລກວິນຍານອັນນັ້ນນະ ໂລກທິບອັນນັ້ນນະ ອີກແບບໜຶ່ງເດ້. ພູມເທວະດາ ລຸກຂະເທວະດາທີ່ອາໄສສະຖານທີ່ ບໍ່ໃຫ້ເຂົ້າ ບໍ່ໃຫ້ໃກ້ກັບ ມັນກໍມີເໝືອນກັບທາງສາທາລະນະລະ ກໍໄປຕາມສາທາລະນະອັນໃດສາກ່ອນເດ້ ໄປ. ບາງທີເຂົາມາກັ່ນ ເຂົາມາແກ້ງ ເຂົາໄລ່ທຸບຕີ ເຂົາມີນັ້ນນີ້ເຮັດໃຫ້ແບບນັ້ນເດ້ ແຕ່ລະໂຕນເດ້ ກວ່າຊິມາເຖິງເຮົາໄດ້ຈັ່ງຊີ້ນະ. ທີ່ຈິງມັນກໍຖືກຂ້າຕາຍຫຼາຍປີແລ້ວ ບໍ່ແມ່ນຫາກໍດຽວນີ້ດອກ ນັ້ນແຫຼະ ແຕ່ມັນກໍລ່ອງໆລອຍໆ ໂຊະໆເຊະໆໄປເລື້ອຍ ຈຶ່ງຄ່ອຍມາຢູ່ນຳເຮົາຈັ່ງຊີ້ນະ. ແລະ ສົງເຄາະແບບນັ້ນ ສົງເຄາະໂລກ ສົງເຄາະແບບນັ້ນ ໂລກແຫ່ງໝູ່ສັດ ໂທ້ 31 ພົບພູມ ຕາມຕຳລາວ່າ ເຮົາວ່າຈັກຫຼາຍກວ່ານັ້ນພຸ້ນແຫຼ້ວ. ນອກຕຳລາ ຢາກນອກຕຳລາຫຼາຍເຕີບຢູ່ເດ້. ຄືນອກຕຳລາເລື່ອງພະອັນ ຖ້າບໍ່ມີເຫດ ເຂົາບໍ່ມາວ່າເຮົາ ເຮົາກໍບໍ່ຕອບໃຫ້ດອກ. ເຂົາອາດຈະຢາກຟັງກໍໄດ້. ເຂົາວ່າໜຶ່ງ ຖ້າບໍ່ບັນລຸອະລະຫັນ ບໍ່ໃຫ້ເທດ ຂາດຄວາມຈາກເປັນພິກສຸແລ້ວ ວ່າຊັ້ນ ເຂົາວ່າໃຫ້ເຮົາ. ສອງ ບໍ່ເປັນພະພຸດທະເຈົ້າ ບໍ່ໃຫ້ເທດ ວ່າຊັ້ນ. ກູຊິເປັນຢູ່ ແຕ່ວ່າຈັກຍາມໃດເດ້ລະ ເຂົາຈັ່ງໃຫ້ເທດ ເຂົາວ່າເຮົາອັນຂາດຄວາມຈະເປັນພິກສຸ ເຂົາວ່າປາລາຊິກແລ້ວ ວ່າຊັ້ນນະ. ກູກໍບໍ່ໄດ້ເປັນຫຍັງນະ ກູຊິຄິກໝ່ອງໃດດຽວນີ້ນະ ພະກູກໍບໍ່ເປັນ ອີ່ຫຍັງອີ່ຫຍັງກູກໍບໍ່ເປັນ. ຈັ່ງຊັ້ນແຫຼະ ສິນກໍບໍ່ມີ ບໍ່ມີຈັກຂໍ້. ນັ້ນແຫຼະ ກໍເລີຍຢາກ ແຄ່ເອົາມາທຽບ ເພື່ອໃຫ້ເຂົາກັບໃຈ ໃຫ້ເບິ່ງເຈົ້າຂອງນະ ບໍ່ແມ່ນມາເບິ່ງຜູ້ອື່ນນະ. ຄືພະອານົນຈັ່ງຊີ້ນະ ນອກຕຳລາເດ້ນີ້. ໃນຕຳລາເຂົາເຈົ້າຂຽນວ່າພະອານົນບັນລຸພະໂສດາບັນ. ເອົາ ພະໂສດາບັນກໍບໍ່ໄດ້ບັນລຸອະລະຫັນເດ້ ເພິ່ນຄືສອນຜູ້ອື່ນເປັນອະລະຫັນຫຼາຍຢູ່. ແລ້ວອະລະຫັນບາງອົງກໍມາປຶກສາພະອານົນເດ້ ຄວາມແຍບຄາຍໃນທຳ. ພະອານົນກໍຮູ້ຄວາມແຍບຄາຍຢູ່ ແຕ່ຊິເວົ້າວ່າເພິ່ນກໍບໍ່ໄດ້ບັນລຸອະລະຫັນເດ້ລະ ເພິ່ນຄືສະແດງໄດ້ຢູ່ຫັ້ນນາ. ແຕ່ວ່າເຮົານອກຕຳລາໃຫ້ກາຍະສັກຂີ ໜຶ່ງ ເອົາກາຍນີ້ເປັນປະຈັກພະຍານຕົວເອງວ່າໄດ້ທຳຕາມຄຳສອນພະພຸດທະເຈົ້າ ຢູ່ໃນຄຳສອນພະພຸດທະເຈົ້າຢູ່ແລ້ວ. ກາຍະສັກຂີ ເອົາຮ່າງກາຍນີ້ມາບວດແລ້ວ ຫຼືວ່າສັດທານຸສາລີ ມີຄວາມເຊື່ອໝັ້ນເຕັມທີ່ໃນທຳ ຄືເອົາທຳເປັນໃຫຍ່ ທຳມານຸສາລີ ນີ້ເຫັນບໍ່ລະ? ຈັ່ງຊີ້ແລ້ວ ບໍ່ໄດ້ຄືໝູ່ປານໃດເດ້. ນັ້ນແຫຼະ ແລ້ວກໍທິດຖິປັດຕະ ມີຄວາມເຫັນຕົງ ທິດຖິປັດຕະ ມີຄວາມເຫັນຕົງວ່າສັດໂລກເປັນໄປຕາມກຳ ມີຄວາມເຫັນຕົງຕາມຄວາມເປັນຈິງ. ທິດຖິປັດຕະນີ້ມີຄວາມເຫັນຕົງຕາມຄວາມເປັນຈິງ ມີຕາມຄວາມເປັນຈິງຄືການເອົາທຳເປັນໃຫຍ່. ເມື່ອເອົາທຳເປັນໃຫຍ່ໄດ້ແລ້ວ ຈຶ່ງທຳກາຍນັ້ນຕົວເອງເປັນປະຈັກພະຍານ ເອີ້ນວ່າກາຍະສັກຂີ. ສັດທານຸສາລີນີ້ນັ້ນ ກະອັນດຽວກັນນັ້ນ ລວມແລ້ວບໍ່ແຍກກໍໄດ້ ເປັນອັນດຽວ ເປັນຄົນຜູ້ນັ້ນ. ນັ້ນກໍເປັນໂສດາປັດຕິມັກແລ້ວ ບໍ່ທັນໄດ້ບັນ ຈັກວ່າ ຈັ່ງຊັ້ນ ນີ້ເວົ້າອີກສັບໜຶ່ງຊື່ໆດອກ. ບາດນີ້ເພິ່ນຄືສະແດງທຳໃຫ້ຜູ້ອື່ນບັນລຸອະລະຫັນໄດ້ຢູ່ ແມ້ກະທັ່ງພະອະລະຫັນກໍຍັງມາປຶກສາເພິ່ນ. ນັ້ນແຫຼະ ອັນນີ້ເວົ້າເພື່ອໃຫ້ເຂົ້າໃຈໃນຄວາມເຫັນ ຢ່າມາສະຫຼຸບວ່າຜູ້ອື່ນຜິດ ຜູ້ອື່ນຖືກແໝ. ເຮົາບໍ່ມີຜິດ ບໍ່ມີຖືກ ບໍ່ມີບຸນ ບໍ່ມີບາບ ບໍ່ມີສິນ ບໍ່ເປັນພະ ຢ່າວ່າລະ ບໍ່ເປັນຫີແມງຫຍັງເລີຍພຸ້ນແຫຼ້ວ. ຈັ່ງຊັ້ນກໍນີ້ອະທິບາຍເອົາເຈົ້າຂອງນະ. ຕົວນີ້ພະໂປທິຕະ ໃນຕຳລາວ່າເຖລະໃບລານເປົ່າ ສອນຜູ້ອື່ນເປັນອະລະຫັນບັກຫຼາຍ ແມ້ກະທັ່ງສາມະເນນ ສານຸ ສາມະເນນນີ້ ສານຸ ຫຼື ສຸມະນະນີ້ ເນນຫຼາຍຢູ່ດອກ ບັນລຸອະລະຫັນໄດ້. ນັ້ນກໍຈັ່ງຊັ້ນແຫຼະ ໝາຍເຖິງລູກສິດເດ້ ບັນລຸອະລະຫັນແໝ. ເຈົ້າຂອງຄັນບໍ່ຮູ້ຈັກຫຍັງແໝ. ບາດພະພຸດທະເຈົ້າຖາມ ຖາມເອົາຄວາມຮູ້ສຶກເລີຍເດ້ ບໍ່ໄດ້ຖາມໄປຕາມທີ່ໄດ້ຍິນໄດ້ຟັງມາ ຫຼື ຕຳລາເດ້. ບໍ່ໄດ້ຖາມແບບນັ້ນເດ້ ບໍ່ໄດ້ຖາມ ເອົ້າ ເທີຈົ່ງອະທິບາຍໂພທິປັກขิຍະທຳໜ່ອຍຊິ ບໍ່ໄດ້ຖາມວ່າຈັ່ງຊີ້ເດ້. ເທີມີຄວາມຮູ້ສຶກເຊັ່ນໃດໂລດເດ້. ນີ້ເພິ່ນຖາມເອົາໝ່ອງນີ້ໂລດເດ້. ແລ້ວເພິ່ນກະທຳໂຕເອງໃຫ້ເປັນປະຈັກພະຍານ. ບາດນີ້ເພິ່ນເອົາ ສານຸສາມະເນນ ຕະຖາຄົດຢາກໄດ້ນ້ຳບ້ວນປາກຈາກ ສະອະນຸດາດ ເທີຈົ່ງໄປນຳນ້ຳມານີ້ ກໍເອົາບາດໄດ້ກໍຫໍເວີນໄປໂລດ. ພຸ້ນ ໄປເອົານ້ຳຈາກສະຫວັນຊັ້ນດາວດຶງຈາຕຸມ ຢູ່ສະອະນຸດາດມາໃຫ້ພຸດທະເຈົ້າບ້ວນປາກ. ອ້າວ ບາດນີ້ເພິ່ນ ເອົາ ໂພທິຕະ ເທີຈົ່ງໄປນຳນ້ຳມານີ້ ຫງອຍເລີຍ. ຈັ່ງຊັ້ນແລ້ວ ແມ້ພະປຸຖຸຊົນລິດກໍຍັງເຮັດບໍ່ໄດ້ ຈັ່ງຊີ້ນາ ຄວາມໝາຍ. ກະສື່ຄວາມໝາຍວ່າແມ້ແຕ່ຊານ ການຈະເລີນຊານ ຊົງຊານກໍຍັງເຮັດບໍ່ໄດ້. ເພິ່ນຖາມເຖິງຄວາມຮູ້ສຶກ ເອົາເລີຍເດ້ ໝ່ອງຫັ້ນໜຶ່ງເດ້. ຫຼືແມ້ກະທັ່ງເລື່ອງອະພິທຳ ອະພິທຳ ກະໂພທິປັກຂະຍະທຳ 37 ນັ້ນແຫຼະ ມັນເປັນໃຫຍ່ໃນທຳທັງປວງນັ້ນແຫຼະ ເປັນຂໍ້ວັດປະຕິບັດອັນສູງ ແລ້ວກະເຮັດໄປເຖາະ ກະລວມຢູ່ໃນຫັ້ນເບິດ. ເຮົາອະທິບາຍ ເຮົາກະອະທິບາຍຫຼາຍກວ່ານັ້ນພຸ້ນແຫຼ້ວ ບໍ່ແມ່ນແຄ່ນັ້ນເດ້. ແຕ່ວ່າເພິ່ນຊິນຳເອົາມາອະທິບາຍສະແດງທຳພວກເຮົາ ແຄ່ໃບໄມ້ໃນກຳມືມັ້ງ ແຄ່ເສດເລັບ ເສດດິນໃນປາຍເລັບມັ້ງໜຶ່ງເດ້. ທີ່ຈິງມັນມີມາກກວ່ານັ້ນ ເພິ່ນຍັງບໍ່ນຳມາສະແດງ. ຄືເຮົາສະແດງອັນແປກໆນີ້ແຫຼະ ມັນຈັ່ງບໍ່ຄືໝູ່. ແລະມັນປະສົບການຂອງໃຜຂອງມັນ ພຽງແຕ່ວ່າເອົາມາພູດໃຫ້ຟັງ. ຄືຈັ່ງເວົ້າເລື່ອງຈັ່ງຊີ້ແຫຼະ ເລື່ອງວ່າເຂົາເຫັນອີ່ຫຍັງແປກໆ ວ່າຄົນຕາຍແລ້ວ ຄັນໄປເຫັນນັ່ງໄຫ້ເຝົ້າສົບເຈົ້າຂອງມັ້ງ ໄຫ້ຍ່າງອ້ອມເມນຢູ່ມັ້ງ ບໍ່ແມ່ນ ສວມລອຍນັກຕົ້ມຕຸນ ເປັນເປດມັ້ງ ເປັນເທວະດາ ຫຼື ລຸກຂະເທວະດາມັ້ງ ແລ້ວແຕ່ຊິເຮັດໄປ ກໍເພື່ອວ່າໃຫ້ເກີດຄວາມວ່າຢາກໃຫ້ຄົນທຳບຸນ ຢາກໃຫ້ຄົນຮູ້ຈັກສິນ ຮູ້ຈັກທຳ ຮູ້ຈັກເຂົ້າວັດເຂົ້າວານັ້ນແຫຼະ. ຈິງໆ ມັນເປັນເລື່ອງທີ່ລະອຽດລະອໍພໍສົມຄວນເດ້ ເລື່ອງຂອງກຳ ເລື່ອງພວກນີ້ທີ່ເວົ້າຢູ່ນີ້ ອະຈິນໄຕເດ້ນີ້ ເປັນສິ່ງທີ່ບໍ່ຄວນຄິດ ເພື່ອຊິສະຫຼຸບຫາເຫດຜົນ ຜິດຫຼືຖືກ ຈິງຫຼືປອມເດ້ ເພິ່ນເລີຍເອີ້ນອະຈິນໄຕ. ອັນໃດກະຊ່າງ ທີ່ບໍ່ອາດສາມາດເຮັດໃຫ້ເຈົ້າຂອງວາງໄດ້ ບໍ່ຄວນນຳເຂົ້າມາຄິດ ໃຫ້ປ່ອຍເລີຍ ແມ່ນບໍ່ລະ? ເອົາອັນໃດທີ່ມັນເປັນປະໂຫຍດ ເພື່ອຄວາມຂ້າມພົ້ນຄວາມສົງໄສ ຫຼືລຸເຖິງພະນິບພານໄດ້ ກໍເອົາແນວຈັ່ງຊັ້ນມາດີກວ່າ ຫັ້ນນະ ຄວາມໝາຍເພິ່ນ ເພິ່ນເລີຍເອີ້ນອະຈິນໄຕ. ນິໄສຂອງພະໂພທິສັດ ໃຜຊິໄປເຂົ້າໃຈໄດ້? ຈັ່ງຊັ້ນແຫຼະ ນິໄສຂອງຜູ້ໄດ້ຊານ ເຮັດອີ່ຫຍັງແປກໆ ນະ ເຮົາຊິໄປສະຫຼຸບອີ່ຫຍັງກັບເພິ່ນໄດ້? ຊິລົງຄວາມເຫັນຜິດຖືກກັບເພິ່ນໄດ້? ລົງຄວາມເຫັນໃຫ້ຕາຍໂຕນະ ບໍ່ໄດ້. ຈັ່ງຊັ້ນແຫຼະ ເລື່ອງຂອງກຳ ກຳເນີດແຫ່ງໂລກ ນີ້ ສີ່ຢ່າງ ຈັ່ງຊັ້ນແຫຼະ ເຂົາເລີຍເອີ້ນອະຈິນໄຕ. ນີ້ຄຳເລື່ອງຂອງກຳທີ່ເຮົາເວົ້າຢູ່ດຽວນີ້ ເປັນເສດສ່ຽວສ່ວນດຽວໜຶ່ງເດ້ ຫຼືການໃຫ້ຜົນຂອງກຳຈັ່ງຊີ້ ວ່າພະໂມກຄັນລາຂ້າພໍ່ຂ້າແມ່ ຄືມາໄດ້ຮັບໂທດຕອນນີ້ຈັ່ງຊີ້ ເດ ມັນຍາວນານ. ເນຍ ພະພຸດທະເຈົ້າເປັນຜູ້ສະແດງ ພະໂມກຄັນລານະ ຕາຍໃນຊາດນີ້ເປັນການຕາຍທີ່ໄມ່ສົມຄວນແກ່ທຳ ຫຼືໄມ່ສົມຄວນແກ່ຖານະຂອງໂມກຄັນລາ ແຕ່ສົມຄວນແລ້ວແກ່ຖານະໃນອະດີດຕະຊາດ ເພິ່ນໄລ່ມາບັກໄກໆນັ້ນແຫຼະ ຜູ້ຈັ່ງຊັ້ນລະສະແດງ ຄືພະພຸດທະເຈົ້າສະແດງ ສົມຄວນແລ້ວນັ້ນ ວ່າໄປຫັ້ນເດ້ບາດນີ້. ຫຼືແມ້ກະທັ່ງພະປິລິນທະວັດຊະ ພະ ຄົນທັງໂລກເອີ້ນວ່າກ່າວຄຳຫຍາບ ແມ່ນບໍ່ລະ? ໄອ້ຖ້ອຍ ໄອ້ສັດ ໄປໄຫນມາວະໄອ້ຖ້ອຍ ແມ້ກະທັ່ງກ່າວກັບພະເໝືອນກັນກໍວ່າເດ້ ພວກສະທຸນ ພວກຖ້ອຍ ພວກທ່ານມາຈາກໄຫນກັນເຫຼີ? ເຂົາບໍ່ພໍໃຈຢ່າງນີ້ ໄປຟ້ອງພຸດທະເຈົ້າ ພຸດທະເຈົ້າກໍນຳອະດີດມາເວົ້າໃຫ້ຟັງ ນະ ເລື່ອງຂອງກຳມັນເປັນອະຈິນໄຕຢູ່. ພຸດທະເຈົ້າເປັນຜູ້ນຳອອກມາສະແດງ ເຮົາກໍທຽບເອົາເລີຍເນາະ. ສຳລັບຜູ້ຈັບຜິດໃຫ້ໄປຈັບເຈົ້າຂອງ ຈັບແລ້ວມັນກໍບໍ່ໄດ້ຫຍັງດອກ ມັນຊິໄດ້ນະລົກຫັ້ນຕິເນາະ. ຫັ້ນແຫຼະ ຄຳວ່າທຳ ທຳ ທຳຄືຫຍັງ ກໍຍັງບໍ່ທັນເຂົ້າໃຈທຳຢູ່ເນາະ. ຈັ່ງວ່າໃຫ້ພວກເຮົາຫັ້ນນະ ຖ້າມັນຮູ້ມັນເຫັນພໍແຮງແລ້ວກໍເຫຼືອຢ່າງດຽວຄືທຳເອົາຫັ້ນຕົວະບາດນີ້. ເຮັດເອົາບາດນີ້. ຊິອ່ານຕຳລາມາເບິດໂລກກໍຊ່າງ ຊິໄດ້ຍິນໄດ້ຟັງຈາກຜູ້ມີປັນຍາພຮ່ຳສອນພຽງໃດກໍຊ່າງ ຫາກເຮົາໄມ່ປະຕິບັດເອງ ທຳເອງ ແລະ ຮູ້ເຫັນໄດ້ດ້ວຍຕົນເອງ ສິ່ງທັງຫຼາຍເຫຼົ່ານັ້ນກໍໄຮ້ຄ່າ ໝົດປະໂຫຍດ ເພາະເຈົ້າຂອງບໍ່ນຳມາເຮັດໃຫ້ເປັນປະໂຫຍດຕໍ່ຕົນເອງ ແມ່ນບໍ່ລະ? ຈັ່ງຊັ້ນແຫຼະ ແຕ່ພວກເຮົາເຮັດຢູ່ນີ້ແຫຼະ ເຮັດເອົາ ເພາະວ່າເຮັດໃຫ້ໃຜບໍ່ໄດ້ເດ້ ມີແຕ່ບອກ ແລ້ວຖິ້ມຄວາມສົງໄສອອກໃຫ້ເບິດ. ໂອ້ຍ ມັນຂ້າມນິວອນຕົວດຽວເທົ່ານັ້ນນະ. ຖ້າມີຄວາມສົງໄສອັນໜຶ່ງ ກໍໄດ້ທັງເບິດທັງຫ້າລະ ຖ້າເວົ້າເລື່ອງນິວອນ. ແມ່ນເບິດ ປະລິພົງ ປະລິໂພດ ນິວອນ ຕ່າງໆ ແມ່ນເບິດນັ້ນແຫຼະ ເປັນອັນດຽວກັນເບິດ. ຖ້າຍຶດອັນໜຶ່ງກໍໄດ້ທັງເບິດ ຖ້າປ່ອຍອັນຄວາມຮູ້ກໍປ່ອຍໄດ້ທັງເບິດ ຮູ້ຈັກບໍ່ລະ? ປ່ອຍກໍຄືບໍ່ນຳມາຄິດ. ຖ້າເຮົາຢູ່ໃນລົມຫາຍໃຈຈົນຊິນຊາແລ້ວ ໜ້າ ມັນຮູ້ຈັກດອກ ຕໍ່ໄປນັ້ນ ຮູ້ຈັກດອກ. ເຮັດຈັ່ງໃດກໍຊ່າງ ພວກເຮົາເກີດມາຕາຍຢູ່ແລ້ວນີ້ແໝ ເນາະ. ເກີດມາຕາຍຢູ່ແລ້ວ ບໍ່ມີຜູ້ໃດເອົາຫຍັງໄປໄດ້ເດ້. ກໍຊິເວົ້າຕັດເອົາຕອນເຮົາເກີດນະ ຊີວິດເລີ່ມຕົ້ນດ້ວຍລົມຫາຍໃຈເຂົ້າອອກ ແຕ່ບໍ່ມີຜູ້ໃດເຄີຍຄິດເຖິງລົມຫາຍໃຈເຂົ້າອອກຂອງເຈົ້າຂອງເອງ. ຊີວິດເລີ່ມຕົ້ນໄດ້ດ້ວຍລົມຫາຍໃຈເຂົ້າອອກ ຢູ່ໄດ້ດ້ວຍລົມຫາຍໃຈເຂົ້າອອກ ແລ້ວກໍສຸດທ້າຍຊີວິດກໍຈະຈົບລົງດ້ວຍຫາຍໃຈໄມ່ເຂົ້າ ແລະ ໄມ່ອອກ. ກໍຕາຍເທົ່ານັ້ນເດ້ລະເນາະ. ຊີວິດມັນເລີ່ມຕົ້ນດ້ວຍລົມຫາຍໃຈເຂົ້າອອກເນາະ ຢູ່ໄດ້ດ້ວຍລົມຫາຍໃຈເຂົ້າອອກ ແຕ່ສຸດທ້າຍຈົບດ້ວຍຫາຍໃຈໄມ່ເຂົ້າ ມັນກໍເລີຍໄມ່ອອກ ແມ່ນບໍ່ລະ? ສັງເກດລົມເຈົ້າຂອງໂລດ ບໍ່ມີອີ່ຫຍັງ. ເມື່ອເຮົາຮູ້ລົມຫາຍໃຈເຂົ້າອອກ ຈິດມັນຕັ້ງໝັ້ນ ເລີ່ມແລ້ວປຶບ ຄວາມຮູ້ສຶກອັນໜຶ່ງກໍເກີດຂຶ້ນ ຈັ່ງຊີ້ ມີອາການປີຕິຕ່າງໆຫ້າຢ່າງ ແຕ່ວ່າເຮົາຕັດອອກຫ້າຢ່າງນີ້ ບໍ່ຮູ້ວ່າຊິຈັບເອົາອັນໃດກັນແນ່. ເລີຍເກີດເປັນຄວາມສົງໄສຫຼາຍຢ່າງ ອັນນັ້ນເດຊັ້ນ ອັນນີ້ເດຊັ້ນ ກໍເລີຍຈັບສ້າງກຳມະຖານຂຶ້ນມາໜຶ່ງ ຖານທີ່ຕັ້ງແຫ່ງຈິດ ຢ່າໜີອອກຈາກຖານ ເລີຍເອີ້ນວ່າເອົາອາການຄວາມຮູ້ສຶກໂຕນິ້ມນວນກາງໜ້າຜາກນີ້ແຫຼະ. ເວົ້າແລ້ວເວົ້າອີກ ເວົ້າແຕ່ອັນເກົ່ານີ້ແຫຼະ ເວົ້າຫຼາຍປີລະ ແຕ່ວ່າອັນເກົ່າຢູ່ນີ້ມັນກໍຍັງຖາມໄປອັນໃໝ່ຢູ່ ແຕ່ອັນເກົ່າກໍຍັງບໍ່ໄດ້ຢູ່ເນາະ ກໍຍັງບໍ່ເປັນຢູ່ແໝ. ມັນບໍ່ໜີນີ້ດອກໜ້າ ຈັກຊິຮູ້ມາກພຽງໃດກໍຮູ້ມາເຖາະ ຮູ້ແລ້ວໄປຢືນຢັນຕັດສິນ ຫຼື ລະຮູ້ບໍ່ໄດ້ນັ້ນ ກໍແຄ່ນັ້ນແຫຼະ ແຄ່ຮູ້ແລ້ວໄປເກີດໃໝ່. ຮູ້ແລ້ວບໍ່ເກີດ ມັນຊິບໍ່ດີກວ່າບໍ່ເນາະ? ຮູ້ຫຍັງລະ? ຮູ້ລົມຫາຍໃຈໜຶ່ງ ນີ້ເປັນເຄື່ອງຢູ່ທັງເບິດ ທີ່ວ່າໃຫ້ຢູ່ກັບອຸນາໂລມມັ້ງ ນິ້ມນວນບົນຫົວ ຫຼື ໜ້າອົກມັ້ງ ແຕ່ວ່າບາດສຸດທ້າຍມັນຊິກັບມາລົມເອງ. ຄົນຊິຕາຍມັນກໍເຂົ້າມາຫາລົມເອງດອກ. ຕອນນີ້ເຮົາຝຶກ ບໍ່ແມ່ນວ່າ ຕອນນີ້ເຮົາຝຶກ ເພາະວ່າຊີວິດມັນຍັງມີຢູ່. ບາງຄົນກໍຫຍຸ້ງຍາກໃນການທຳງານທຳເງິນຢູ່ ຫຼາຍໆຢ່າງໃນຫ່ວງຢູ່ ແຕ່ວ່າຄວນຝຶກທຳທີ່ປຶ້ງແຫ່ງຕົນເປັນຂອງຕົນເອົາໄວ້ມັ້ງ. ທີ່ປຶ້ງຂອງເຈົ້າຂອງເອງ ບາດສຸດທ້າຍແລ້ວບໍ່ມີຜູ້ໃດຊ່ອຍໄດ້ເດ້. ຄວາມຮູ້ສຶກນີ້ຮັບກັນບໍ່ໄດ້. ພໍໃຈກັບບໍ່ພໍໃຈນີ້ຮັບໃຫ້ກັນບໍ່ໄດ້, ເຈັບປວດຮັບໃຫ້ກັນບໍ່ໄດ້, ຮ້ອນໜາວຮັບໃຫ້ກັນບໍ່ໄດ້. ຕົວເອງຫັ້ນແຫຼະຈະຕ້ອງຮັບຕົວເອງ. ນີ້ແຫຼະ ສົມບັດຂອງຄົນເຮົາແທ້ໆ ມັນກໍແຄ່ສຸຂະພາບແຂງແຮງຫັ້ນແຫຼະ ມັນຊິມີອີ່ຫຍັງເດ້. ແມ່ນມີເງິນຫຼາຍໆ ເຈັບໄຂ້ໄດ້ປ່ວຍ ມັນບໍ່ໄດ້ມີຄວາມໝາຍໝ່ອງຫັ້ນເດ້. ມັນມີຄວາມໝາຍຕົງມັນຢາກເຊົາ ມັນບໍ່ຢາກປ່ວຍ ມັນບໍ່ຢາກເຈັບ ມັນບໍ່ຢາກປວດເດ້. ຈັ່ງຊັ້ນແຫຼ້ວ ສຸຂະພາບແຂງແຮງ ຢູ່ເປັນປົກກະຕິ. ປົກກະຕິຄືບໍ່ປ່ວຍ ຄືບໍ່ພິການ ຮູ້ຈັກບໍ່ລະ? ນັ້ນແຫຼະ ມັນຄືປົກກະຕິ. ແຕ່ສຸດທ້າຍກໍເດີນທາງເຂົ້າໄປໝ່ອງເກົ່າດຽວກັນເບິດ. ຢ່າໄປງຶດ ໃຜຊິຮູ້ໜ້ອຍ ໃຜຊິຮູ້ຫຼາຍ ບໍ່ຕ້ອງໄປນ້ອຍໃຈວາດສະໜາຈັ່ງຊັ້ນຈັ່ງຊີ້ດອກ. ຂໍໃຫ້ຮູ້ໃນລົມຫາຍໃຈຕົວເອງໄດ້ ຮູ້ໃນຄວາມຮູ້ສຶກໂຕຂອງຕົວເອງໄດ້ ຢູ່ກັບສອງສິ່ງນີ້ແຫຼະ ລົມຫາຍໃຈກັບຄວາມຮູ້ສຶກໃນກາຍ ກາຍເວທະນາ. ລົມຫາຍໃຈກໍຄືກາຍໃນກາຍໜຶ່ງ ຮູ້ໃນນີ້ ເວທະນາໃນເວທະນາກໍຄືຄວາມຮູ້ສຶກໃນກາຍຕົວເອງນັ້ນແຫຼະ ມັນເປັນອຸເບກຂາແລ້ວ. ຄຳວ່າຈິດກໍຄືຮູ້ ຮູ້ໃນກາຍເວທະນາຈິດ ຈິດເວທະນາກາຍ ກໍຮູ້ຢູ່ໝ່ອງນີ້ແຫຼະ. ມັນຊິໄປໃສລະນີ້? ນິບພານມັນເປັນຊື່ມັນຊື່ໆເດ້. ໂອ້ຍ ມັນເທົ່າໃດຊື່ເນາະ ເພິ່ນທຽບຫັ້ນນະ. ເປັນດຸດດັ່ງອາກາດທີ່ວ່າງມັ້ງ ເປັນຄວາມວ່າງຢ່າງຍິ່ງມັ້ງ ກໍມັນບໍ່ມີຫຍັງ. ວ່າງຈາກສິ່ງທີ່ມີມັ້ງ ແນ່ ດັບເຢັນມັ້ງ ດັບ ປາສະຈາກຄວາມຄິດນຶກມັ້ງ. ໂອ້ຍ ມັນຫຼາຍຊື່ກະດໍເນາະ. ປາສະຈາກຄວາມຄິດນຶກ ແຕ່ຮູ້ຊື່ໆນີ້ນະ ແຕ່ວ່າ ເຫຼືອວ່າງຈາກສິ່ງທີ່ມີມັ້ງ. ນີ້ຊື່ເຂົາເຈົ້າທຽບ ເຂົາເຈົ້າອຸປະມາອຸໄມໃຫ້ພວກເຮົາຟັງ. ກໍເລີຍບອກແຕ່ລະຄົນວ່າ ຢາກຮູ້ວ່າເຈົ້າຂອງບັນລຸອະລະຫັນຫຼືບໍ່ອະລະຫັນນັ້ນລະ ເອົາຄວາມຮູ້ສຶກນັ້ນນະມາວັດຕົນເອງເດ້ ວ່າສິ່ງເຫຼົ່ານີ້ບໍ່ມີຜູ້ໃດ ວັດໃຫ້ເຮົາໄດ້ເດ້ ມັນບໍ່ມີປະຫຼອດ ວັດຄວາມຮ້ອນຄວາມໜາວເດ້ ບໍ່ມີ ຕົວເອງວັດຕົວເອງເທົ່ານັ້ນ. ແມ່ນຜູ້ໃດຊິມາຕັດສິນເຮົາວ່າເປັນຫຍັງ ກໍເປັນເລື່ອງຂອງຜູ້ນັ້ນເດ້ ບໍ່ແມ່ນເລື່ອງຂອງເຮົາເດ້. ເພາະວ່າເຮົາບໍ່ມີເລື່ອງ ເຫັນບໍ່ລະ? ແຕ່ວ່າຢ່າມາຫາເລື່ອງເດ້ ກູເອົາແມ່ງໂລດເດ້ເນາະ ຕັດສິນ. ມາໂລດ ຄົງຢາກເຈີ ຊັ້ນແລ້ວ. ເອົາຄວາມຮູ້ສຶກຂອງເຈົ້າຂອງວັດຄ່າເຈົ້າຂອງເອງເດ້ ພໍໃຈກັບໄມ່ພໍໃຈ ອາລົມຄວາມຮູ້ສຶກ ພໍໃຈກັບບໍ່ພໍໃຈ ມັນຕົວະເຈົ້າຂອງບໍ່ໄດ້ດອກແນວມື້ນີ້ ຕົວະບໍ່ໄດ້ແນ່ນອນ. ຕົວະຜູ້ອື່ນຕົວະໄດ້ໝົດແລ້ວ ຕີໜ້າເສົ້າເລົາຄວາມເທັດເນາະ ເພື່ອໃຫ້ເຂົາເຫັນອົກເຫັນໃຈ. ຍົກຕົນເປັນຄົນສຳຄັນ ມື້ນີ້ ມັນໂກຫົກໄດ້ທຸກຢ່າງ ແຕ່ວ່າໂກຫົກຕົວເອງໄມ່ໄດ້ດອກນະ. ຈັ່ງວ່າໃຫ້ເບິ່ງເຈົ້າຂອງ ກໍຍັງວ່າເບິ່ງເຈົ້າຂອງ. ທຳ 84000 ພະທຳມະຂັນ ເອົາມາລວມໄວ້ຕົງທີ່ວ່າ ສັບເພ ທຳມາ ນາລັງ ອະພິນິເວສາຍະ ກໍໄດ້. ສິ່ງທັງຫຼາຍທັງປວງໄມ່ຄວນຍຶດໝັ້ນຖືໝັ້ນ ເຂົ້າໃຈບໍ່ລະ? ສັບເພ ທຳມາ ສັບເພ ເຫລະ ຫຼື ສັບເພ ຄືສັບພະສິ່ງທັງຫຼາຍທັງປວງວ່າ ທຳມາກໍຄືທຸກຢ່າງນັ້ນແຫຼະ ເບິດທຸກຢ່າງ. ຄຳວ່າທຳກໍເລີຍເບິດທຸກຢ່າງ ກຸສົນລະກຳ ຫຼື ກຸສະລະທຳມານີ້ກໍເອີ້ນວ່າທຳ ອະກຸສົນລະທຳ ຫຼື ອະກຸສົນລະກຳນີ້ ອະກຸສະລະທຳມາ ຫຼື ອັບພະຍາກະຕາທຳມາ ມີສຸກ ມີທຸກ ມີຮ້ອນ ມີໜາວ ມີຫິວ ມີເກີດ ມີດັບ ມີແຕກ ລຽກວ່າທຳທັງເບິດເດ້. ແຕ່ວ່າບໍ່ຄວນເຂົ້າໄປຍຶດເອົານີ້ແຫຼະ ກໍເອົາອາລົມນັ້ນແຫຼະມາວັດເຈົ້າຂອງເອງ ນັ້ນແຫຼະ. ເຖິງວ່າ ສັບເພ ທຳມາ ນາລັງ ອະພິນິເວສາຍະ ຈັ່ງຊີ້ ນີ້ກໍສັບໜຶ່ງ. ຫຼື ອະຈິຣັງ ວັດຕະຍັງ ກາໂຍ ປັດຖະວິງ ອະທິເສສະຕິ ສຸໂທ ອະເປຕະວິນຍາໂນ ນິຣັດທັງ ວະ ກະລິງຄະລັງ ນະ. ຮ່າງກາຍນີ້ເກີດຂຶ້ນໄປແລ້ວ ຫາຄວາມຈີລັງຢັ້ງຢືນບໍ່ໄດ້. ເມື່ອວິນຍານໄປປາດ ໝາຍເຖິງຄວາມຮູ້ສຶກອອກຈາກກາຍແລ້ວ ກໍໄມ່ຕ່າງອະໄລກັບດຸດດັ່ງທ່ອນໄມ້ທ່ອນຟືນ ອັນເຮົາໄມ່ຄວນຍຶດໝັ້ນຖືໝັ້ນ ແນ່ ກໍລົງໄປໝ່ອງນີ້ອີກຢູ່ແມ. ຫຼື ອະນິດຈາ ວະຕະ ສັງຂາລາ ອຸປາທາວະຍະທຳມິໂນ ອຸປາຈິດຕະວາ ນິລຸດສັນຕິ ເຕສັງ ວຸປະສະໂມ ສຸໂຂ ນີ້ແມ. ຄວາມຄິດທັງຫຼາຍຍ່ອມໝູນວຽນປ່ຽນແປງຢູ່ໄປເລື້ອຍ ນີ້ເຫັນບໍ່? ອະນິດຈາ ວັດຕະສັງຂານ ວັດຕະແປວ່າໝູນວົນ ປ່ຽນແປງໄປເລື້ອຍນັ້ນແຫຼະ. ສັງຂານຄືຄວາມຄິດນະ ຄວາມຄິດທັງຫຼາຍມີຄວາມໝູນວົນ ຄິດວົນວຽນຢູ່ເປັນໄປຈັ່ງຊັ້ນແຫຼະ ຫາຄວາມຈີລັງຢັ້ງຢືນບໍ່ໄດ້ດອກ. ນັ້ນ ຄວາມຄິດນີ້ກໍເກີດດັບໄປແຄ່ນັ້ນເອງ. ຄວາມເຂົ້າໄປສະຫງົບລະງັບ ບາດນີ້ ນີ້ແມ ຄວາມເຂົ້າໄປທຳຄວາມຄິດໃຫ້ຢຸດລົງ ເປັນສຸກຢ່າງຍິ່ງ ນະ ອຸປາທະວາຍະທຳມິໂນ ນະ ອຸປະ ມັນຄືອຸບັດຂຶ້ນ ຍະທຳມິໂນນີ້ ມັນກໍໝູນອຸບັດຂຶ້ນໄປຕ່າງໆນານາສາລະພັດ ຍະທຳມິໂນ ອຸປາຈິດຕະວາ ນິລຸດສັນຕິ ນີ້ ບາດນີ້ດັບດ້ວຍນິລຸດ ບາດນີ້ ເຕສັງ ວຸປະສະໂມ ສຸໂຂ ນີ້ ນີ້ຖ້າຊິເວົ້າເລື່ອງບາລີ ເວົ້າເລື່ອງສັບ ດຽວເຂົາຊິວ່າເຮົາບໍ່ໄດ້ບາລີ ແຕ່ເຮົາກໍບໍ່ໄດ້ອີ່ຫຼີນັ້ນແຫຼະ ເພາະວ່າມັນບໍ່ຂຽນໄວ້ໜ້າຜາກເນາະ ຕັດສິນ ນັ້ນແຫຼະ. ນີ້ສາມສັບນີ້ກໍຍອດແລ້ວເດ້ ຍອດທຳເບິດ ອະພິທຳ ຮຽກວ່າ ທຳມັນເປັນໃຫຍ່ກວ່າທຳທັງປວງ ທຳມະລາຊາແລ້ວ ທຳມິກະລາດແລ້ວ ໃຫຍ່ແລ້ວ. ນັ້ນແຫຼະ ແນວທາງມັນກໍຂຽນມາໃຫ້ເບິດແລ້ວລະ ຜູ້ໃດກໍຢາກຮູ້ຄວາມໝາຍ ຢາກຮູ້ ຢາກມີຄວາມຮູ້ຫຼາຍກໍອ່ານເອົາໃນພະໄຕປິດົກ ມັນມີຢູ່ໃນຫັ້ນສົມບູນເບິດນະ. ຫຼືເຂົາຖຽງກັນເລື່ອງຜູ້ໃດເປັນຜູ້ຈົດບັນທຶກທຳມະກ່ອນໝູ່ ກໍພະເຈົ້າພິມພິສານ ຂຽນດ້ວຍລາຍມືຕົວເອງຊ້ຳຕົວະ ເຮັດແຜ່ນທອງກັນມາ ໄປຂຽນອະພິທຳຕົວະ ໂພທິປັກขิຍະທຳ 37 ຢ່າງ 37 ອາການ ວ່າດ້ວຍສະຕິປັດຖານສີ່ ສະມະປັດຖານສີ່ ອິດທິບາດສີ່ ອິນທຣີຫ້າ ພະລະຫ້າ ໂພຊຊົງເຈັດ ມັກແປດ ແລ້ວກໍອະທິບາຍໄປເປັນຂໍ້ ເປັນຂໍ້ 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 ເພິ່ນເອົາໄປໃຫ້ສ່ຽວເພິ່ນ ໝູ່ເພິ່ນນັ້ນແຫຼະ. ບາດໝູ່ເພິ່ນມາຢ້ຽມມາຢາມ ແລ້ວມາໄດ້ຟັງທຳຂອງພຸດທະເຈົ້າ ເພາະວ່າເພິ່ນມີພື້ນຖານບັນລຸອະລະຫັນກ່ອນເພິ່ນອີກ ນັ້ນ ຈັ່ງຊັ້ນແລ້ວ ຈັ່ງວ່າເວົ້າໃຫ້ຟັງຊື່ໆດອກ ອີ່ຫຍັງໆກໍເລີຍ ໂອ້ຍ ເອົາລະ ພໍສຳປະທານ.